ܐܘܡܬܢܝ̈ܐ. ܒܚܕܝܐ ܝܘܢ ܩܕ ܚܙܝܘܟܘܢ ܝܘܢ ܕܝܘܡ ܩܘܪܒܐ، ܘܒܛܥܢܐ ܝܘܢ ܡܢܬܐ ܐܝܟ ܡܘܕܟܪܐ ܩܫܐ ܢܝܠܘܣ ܘܟܠܘܟܘܢ، ܐܢܝ ܕܝܢܐ ܒܣܬܘܟܗܘܠܡ، ܐܢܝ ܕܝܢܐ ܐܬܪ̈ܘܬܐ ܐܚܪ̈ܢܐ ܕܝܢܐ ܨܠܝܐ ܒܘܬ ܚܛܪ ܕܡܫܝܐ ܣܘܢܗܕܝܩܝܐ ܕܝܗܘܐ ܛܝܪܐ ܓܘ ܡܕܝܢܬܐ ܕܐܪܒܝܠ، ܓܘ ܐܬܪܐ ܕܥܝܪܩ، ܐܬܪܐ ܕܐܒܗ̈ܬܐ. ܗܠܒܬ ܐܢܐ ܝܘܡܐ ܕܥܒܪ ܒܠܝܠܐ ܡܛܝܐ ܝܘܢ ܡܢ ܚܙܘܩܝܐ، ܘܓܪܒܢ ܡܕܥܢ ܚܕܟܡܐ ܡܢܕܝܢ̈ܐ ܩܐ ܕܝܘܟܘܢ ܦܝܫܐ ܓܘ ܛܝܬܢ. ܒܘܬ ܒܘܝܢܐ ܝܢ statement ܝܢ بيان ܦܘܠܛ ܗܘܐ ܠܢ، ܗܡܘܢܐ ܝܘܢ ܟܠܘܟܘܢ ܚܙܝܬܘܢ ܓܘ Facebook ܝܢ ܓܘ ܥܢܟܒܐ، ܗܡܘܢܐ ܝܘܢ ܩܐ ܦܝܫܐ ܡܘܕܝ ܗܘܐ. ܘܝܗܘܐ ܚܕ ܒܘܝܢܐ ܦܘܠܛ ܠܗ ܟܢܘܫܝܐ ܣܘܢܗܕܝܩܝܐ ܬܚܘܬ ܪܫܢܘܬܐ ܕܩܕܝܫܘܬܐ ܕܦܛܪܝܪܟܐ ܡܪܝ ܓܝܘܪܓܝܣ، ܒܘܬ ܬܚܡܢܝܬ̈ܐ ܕܟܢܘܫܝܐ ܣܘܢܗܕܝܩܝܐ ܓܘ ܕܐܗܐ ܕܪܐ ܕ21 ܕܝܘܚ ܒܚܝܐ، ܓܘ ܐܗܘܠܬܐ ܕܡܕܢܚܐ، ܗܡܙܡܢ ܒܘܬ ܕܝܗ، ܒܘܬ ܦܠܛܬܐ ܕܛܝܦܢ ܡܢ ܐܬܪܐ ܕܥܝܪܩ ܘܣܘܪܝܐ ܘܐܝܪܢ، ܩܕ ܒܗܝ ܥܕܢܐ ܙܐ ܒܘܬ ܥܠܝܡ̈ܐ ܡܘܕܝ ܥܕܬܐ ܡܨܝܐ ܥܒܕܐ ܩܐ ܕܝܗ، ܗܪ ܒܗܝ ܥܕܢܐ ܙܐ ܒܘܬ ܕܐܢܝ ܒܢܘܢ̈ܢ ܕܝܢܐ ܦܝܫܐ ܩܪܝܐ ܩܪܘܬܢ̈ܐ، ܕܝܢܐ ܦܠܫܐ ܓܘ ܐܬܪܐ ܕܥܝܪܩ، ܦܝܫܐ ܒܘܬ ܡܚܪܪܬܐ ܝܢ تحرير ܕܡܕܝܢܬܐ ܕܡܘܨܠ ܘܡܫܩܠܐ ܕܢܝܢܘܐ. ܘܟܠ ܡܢܕܝ ܕܟܢܘܫܝܐ ܗܡܙܡ ܠܗ ܗܘܓܐ ܠܗ ܒܡܗܕܝܢܘܬܐ ܘܛܝܒܘܬܐ ܕܐܠܗܐ، ܡܨܝ ܠܢ ܡܛܚ ܠܚܕܟܡܐ ܡܢ ܡܢܕܝܢ̈ܐ ܒܬ ܗܘܝ ܚܝܠܐ ܕܐܠܗܐ ܡܘܬܪܢܐ ܩܐ ܥܕܬܐ. ܐܝܢܐ ܟܠܢܐܝܬ ܐܚܢܢ ܙܐ ܒܪܢܫܐ ܝܘܚ، ܐܝܬ ܪܒܐ ܡܢܕܝܢ̈ܐ ܒܠܟܐ ܗܠܐ ܠܐ ܝܘܚ ܡܛܝܐ ܐܠܗ، ܐܝܢܐ ܒܕܥܬܝܕ ܩܐ مستقبل، ܩܐ future، ܒܚܝܠܐ ܕܐܠܗܐ ܒܬ ܗܘܝ ܥܠܢ̈ܐ ܐܚܪ̈ܢܐ ܩܕ ܐܢܝ ܒܬ ܫܩܠܝ ܡܫܬܐܠܢܘܬܐ ܘܒܬ ܦܠܚܝ ܩܐ ܡܢܬܝܬܐ ܘܡܛܘܪܢܘܬܐ ܕܥܕܬܐ ܕܡܕܢܚܐ ܓܘ ܟܠܗ ܬܒܝܠ. ܒܛܥܢܐ ܝܘܢ ܡܢܬܐ ܡܢܕܪܫ، ܐܦܢ ܠܐ ܝܠܗ ܥܡܢ ܡܢ ܚܣܝܘܬܐ ܕܡܪܝ ܥܡܢܘܐܝܠ، ܐܦܣܩܘܦܐ ܕܝܢ ܓܘ ܟܢܕܐ، ܕܚܕܪ ܗܘܐ ܠܗ ܥܡܢ ܠܐܟܐ، ܗܡܘܢܐ ܝܘܢ ܬܦܩ ܗܘܐ ܠܘܟܘܢ ܒܝܗ. ܟܕ ܡܢ ܠܐܟܐ ܚܫ ܗܘܐ ܠܢ ܐܢܐ ܘܗܘ ܠܢܡܣܐ، ܦܝܫ ܗܘܐ ܠܢ ܚܕ ܠܝܠܐ ܓܘ ܒܝܢܐ. ܘܝܘܡܐ ܕܫܒܬܐ 5 ܒܝܪܚܐ ܡܛܝ ܗܘܐ ܠܗ ܚܣܝܘܬܐ ܕܡܪܝ ܐܦܪܝܡ ܚܡܝܣ ܘܚܣܝܘܬܐ ܕܡܪܝ ܣܪܓܝܣ ܝܘܣܦ ܘܐܪܟܕܝܩܘܢ ܘܝܠܝܡ، ܐܝ ܕܝܠܗ ܦܘܣܩܐ ܕܟܢܘܫܝܐ ܕܝܢ. ܡܢ ܬܡܐ ܚܫ ܗܘܐ ܠܢ ܩܐ ܐܪܒܝܠ، ܐܝ ܕܗܡܘܢܐ ܝܘܢ ܡܢܘܟܘܢ ܐܢܫ̈ܐ ܕܝܢܐ ܚܝܫܐ، ܐܘܪܚܐ ܟܪܝܬܐ ܝܠܗ ܩܐ ܐܪܒܝܠ، ܩܘܪܒܐ ܕ3 ܣܥܬ̈ܐ ܘܚܕ ܡܢܕܝ ܙܥܘܪܐ. ܟܠ ܡܢܕܝ ܘܗܕܪܝܬܐ ܕܟܢܘܫܝܐ ܕܝܢ ܕܝܗܘܐ ܓܘ ܡܕܝܢܬܐ ܕܐܪܒܝܠ، ܡܢ ܘܠܝܬܢ ܝܠܗ ܩܕ ܡܩܪܒܚ ܒܛܝܒܘܬܐ ܩܐ ܫܘܠܛܢܐ ܕܐܩܠܝܡܐ ܕܟܘܪܕܣܬܢ، ܩܕ ܐܢܝ ܩܝܡܐ ܝܗܘܘ ܒܘܐܓܒܘܬܐ ܡܢ ܐܡܢܝܘܬܐ، ܝܥܢܝ ܡܢ ܡܛܝܪܘܬܐ ܩܐ ܥܠܢ̈ܐ ܟܕ ܝܗܘܘ ܒܚܫܐ ܒܐܬܝܐ، ܘܒܡܪܝܙܬܐ ܕܫܪܝܬܢ ܓܘ ܦܘܬܩܐ ܝܢ فندق الديفان، ܐܝܢܝ ܦܝܠܗ ܚܕ ܦܘܬܩܐ ܪܒܐ ܓܘܪܐ، ܐܢܫ̈ܐ ܡܢ ܐܬܪ̈ܘܬܐ ܘܕܘܟܢ̈ܐ ܦܪ̈ܝܫܐ ܟܐ ܨܠܝ ܓܘܗ، ܘܟܠܗ ܫܪܝܬܢ ܘܠܒܠܬܢ ܘܡܝܬܝܬܢ ܒܐܘܪܚܐ ܕܐܨܡܒܝܠܐ ܟܠܗ ܦܝܫܬܐ ܝܗܘܐ ܡܘܪܝܙܬܐ ܒܚܘܟܡܐ ܕܐܩܠܝܡܐ ܕܟܘܪܕܣܬܢ. ܝܘܡܐ ܕ6 ܒܝܪܚܐ ܗܠܒܬ ܐܝܬ ܗܘܐ ܠܢ ܪܙܐ، ܘܝܘܡܐ ܕ7 ܒܝܪܚܐ ܡܢܕܪܫ ܡܢ ܩܕܡ ܫܪܚ ܗܘܐ ܟܢܘܫܝܐ ܕܝܢ، ܩܕܝܫܘܬܐ ܕܦܛܪܝܪܟܐ ܘܟܠܢ ܥܠܢ̈ܐ ܝܘܚ ܗܘܐ ܓܘ ܥܘܡܪܐ ܕܡܪܝ ܝܘܚܢܢ، ܩܕ ܒܗܕܝܪܘܬܐ ܕܩܕܝܫܘܬܐ، ܦܘܪܚܢܘܬܐ ܕܡܪܝ ܡܝܠܝܣ ܥܒܕ ܗܘܐ ܠܗ ܪܙܐ، ܘܐܚܢܢ ܟܠܢ ܥܠܢ̈ܐ ܩܕܡܝܬܐ ܩܪܒ ܠܢ ܩܘܪܒܢܐ، ܢܣܒܬ ܝܗܘܐ ܕܟܪܐ ܕܡܪܝ ܓܝܘܪܓܝܣ ܣܗܕܐ. ܡܢ ܒܬܪ ܚܕܐ ܛܥܢܬܐ ܙܥܘܪܬܐ ܫܘܪܐ ܗܘܐ ܠܢ ܒܟܢܘܫܝܐ ܕܝܢ ܗܪ ܓܘ ܥܘܡܪܐ ܕܡܪܝ ܝܘܚܢܢ. ܗܠܒܬ ܥܠܢ̈ܐ ܟܠܗ ܚܕܝܪ̈ܐ ܝܗܘܘ ܫܒܘܩ ܡܢ ܚܣܝܘܬܐ ܡܪܝ ܐܝܣܚܩ، ܘܚܣܝܘܬܐ ܡܪܝ ܐܝܣܚܩ ܒܝܕܥܝܐ ܝܬܘܢ ܩܕ ܡܢ ܩܕܡ ܬܪܝ ܫܒ̈ܬܐ ܩܐ ܟܢܘܫܝܐ ܫܪܝ ܗܘܐ، ܝܗܘܐ ܓܘ ܒܝܬ ܟܪ̈ܝܗܐ، ܝܗܘܐ ܓܘ hospital ܓܘ ܪܘܣܝܐ، ܐܝܬ ܗܘܐ ܠܗ ܟܬܪܐ ܡܢ ܟܠܝܬܐ ܕܝܗ، ܩܕ ܚܕ ܡܢ ܟܠܝܬ̈ܐ ܕܝܗ ܦܝܫܠܗ ܫܩܝܠܬܐ، ܘܚܕܟܡܐ ܩܒܠܝܬ̈ܐ ܐܚܪ̈ܢܐ ܙܐ ܐܝܬ ܗܘܐ ܠܗ. ܐܝܢܐ ܐܚܢܢ ܓܘ ܟܢܘܫܝܐ ܨܘܠܐ ܠܢ ܒܘܬ ܕܝܗ، ܘܫܘܕܪ ܠܢ ܚܕ email ܩܐ ܕܝܗ ܒܐܘܪܚܐ ܕܢܛܪ ܪܙܐ ܕܝܢ ܝܢ secretary ܕܟܢܘܫܝܐ ܣܘܢܗܕܝܩܝܐ ܚܣܝܘܬܐ ܡܪܝ ܐܘܐ. ܟܕ ܒܟܬܒܐ ܝܘܚ ܗܘܐ ܩܐ ܕܝܗ ܕܡܪܝܐ ܗܘܐ ܥܡܗ، ܡܩܝܡ ܠܗ ܒܣܠܡܬܘܬܐ، ܘܐܝܬ ܠܢ ܣܒܪܐ ܒܡܪܝܐ ܩܕ ܐܝܡܢ ܦܪܩ ܚܝܠܐ ܕܐܠܗܐ ܒܕܥܪ ܡܢܕܪܫ ܩܐ ܗܘܦܪܟܝܐ ܕܝܗ ܓܘ ܡܕܝܢܬܐ ܕܕܗܘܟ. ܓܘ ܟܢܘܫܝܐ ܣܘܢܗܕܝܩܝܐ ܟܐ ܦܐܫ ܩܪܝܐ ܐܝܡܢ ܩܬܘܠܝܩܐ ܦܛܪܝܪܟܐ ܗܘܐ ܝܬܝܒܐ، ܟܠܢ ܡܝܛܪܦܘܠܝܛܐ ܐܦܣܩܘܦ̈ܐ ܟܐ ܗܘܝ ܠܢ ܚܕ ܚܘܪܙܐ ܝܢ ܚܕ agenda، ܟܠ ܚܕ ܡܢܢ ܟܐ ܗܘܐ ܟܬܝܒܐ ܘܡܫܘܕܪܐ ܡܢ ܩܕܡ ܥܕܢܐ ܩܐ ܩܕܝܫܘܬܐ ܕܦܛܪܝܪܟܐ ܘܩܐ ܢܛܪ ܪܙܐ ܝܢ secretary ܐܝܟ ܕܐܡܝܪܝ، ܡܕܘܥܐ ܒܘܬ ܡܘܕܝ ܣܢܝܩܬܐ ܝܠܗ ܕܗܡܙܡܚ ܒܘܬ ܐܗܘܠ ܝܢ ܐܝܟܢܝܘܬܐ ܕܥܕܬܢ، ܣܝܣܬܡܐ ܕܝܗ ܘܪܙܐ ܕܝܗ ܘܫܪܟܐ. ܘܕܐܗܐ ܟܢܘܫܝܢ ܟܠܗ ܝܘܡܢ̈ܐ ܗܘܝܐ ܝܘܚ ܕܪܝܫܐ ܠܥܠܬܐ ܝܢ ܚܓܬܐ ܦܪܝܫܐ، ܘܡܢܕܝ ܩܕܡܝܐ ܫܘܪܐ ܗܘܐ ܠܢ ܒܝܗ ܝܗܘܐ ܒܘܫ ܙܘܕܐ ܒܘܬ ܪܙܐ ܕܥܕܬܐ، ܝܢ أسرار الكنيسة، ܕܝܢܐ sacraments، ܝܥܢܝ ܒܘܬ ܕܝܗܝ ܗܘܡܙܡ ܠܢ ܣܒܒ ܐܝܬ ܗܘܐ ܠܢ ܚܫܬܐ، ܒܬ ܐܡܪܢ ܠܘܟܘܢ ܚܪܬܐ ܒܘܬ ܕܝܗ، ܠVatican، ܩܕ ܣܝܥܬܐ ܕܝܢ ܘܣܝܥܬܐ ܕحوار ܕܝܠܗ ܒܝܠܢ ܘܒܝܠ ܥܕܬܐ ܕܩܬܘܠܝܩܝ̈ܐ ܒܬ ܓܡܥܝ ܗܘܘ ܡܚܕܕܐ ܓܘ ܪܘܡܐ. ܓܘ ܕܐܢܝ ܝܘܡܢ̈ܐ ܟܢܘܫܝܐ ܝܗܘܐ ܪܒܐ ܡܟܟܚܢܐ، ܣܒܒ ܚܕܟܡܐ ܥܕܢܐ ܙܐ ܫܘܚܠܦܬܐ ܝܗܘܐ، ܐܢ ܝܕܥܝܬܘܢ ܥܝܪܩ 2 ܣܥܬ̈ܐ ܝܠܗ ܠܩܕܡܐ. So ܣܥܬ 8 ܫܪܘܝܐ ܝܗܘܐ ܩܕܡܬܐ ܪܙܐ، ܝܥܢܝ 6 ܠܐܟܐ. ܘܫܪܘܝܐ ܝܗܘܐ ܟܢܘܫܝܢ ܣܥܬ 9 ܩܕܡܬܐ ܗܠ ܣܥܬ 1. ܚܪܬܐ ܟܘܬܪܐ ܐܝ ܕܠܚ ܗܘܐ ܠܦܘܬܩܐ ܝܢ ܗܘܬܝܠ ܩܐ ܡܢܝܚܬܐ ܩܐ ܚܪܬܐ ܕܟܘܬܪܐ. ܘܚܕܐ ܡܢܝܚܬܐ ܟܪܝܬܐ ܚܪܬܐ ܡܢܕܪܫ ܫܪܚ ܗܘܐ ܠܗܘܬܝܠ، ܘܚܕ ܡܢ ܐܘܛܪ̈ܐ ܕܚܙܐ ܗܘܐ ܩܐ ܕܝܢ ܥܨܪܝܬܐ ܡܢ ܣܥܬ 4 ܗܠ ܣܥܬ 7. ܐܝܐ ܟܠܗ ܝܠܗ ܬܝܒܬܐ، ܗܡܙܡܬܐ ܘܪܫܐ. ܐܝܬ ܡܢܕܝܢ̈ܐ ܣܙܓܪܚ ܐܠܗ، ܐܝܬ ܡܢܕܝܢ̈ܐ ܕܪܫܚ ܐܠܗ، ܐܝܬ ܡܢܝܗܝ ܚܕܟܡܐ ܓܗ̈ܐ ܠܐ ܣܙܓܪܚ ܚܕ ܡܢ ܕܗܘ ܐܚܪܢܐ، ܡܡܟܢ ܪܫܐ ܒܬ ܗܘܝ ܒܝܠ ܥܠܢ̈ܐ. ܐܝܢܐ ܗܡܫܐ ܓܪܒܚ ܘܗܡܢܚ ܩܕ ܢܝܫܐ ܟܠܢܝܐ ܝܠܗ ܩܐ ܡܢܬܝܬܐ ܕܥܕܬܐ، ܠܐ ܡܢܬܝܬܐ ܕܦܪܨܘܦܐ ܕܝܢܐ ܝܬܝܒܐ ܓܘ ܟܢܘܫܝܐ. ܐܢ ܦܛܪܝܪܟܐ ܝܠܗ، ܝܢ ܡܝܛܪܦܘܠܝܛܐ ܝܠܗ، ܝܢ ܐܦܣܩܘܦܐ. ܫܟܪܚ ܠܡܪܝܐ ܩܕ ܒܕܐܢܝ ܝܘܡܢ̈ܐ ܕܗܘܡܙܡ ܠܢ ܘܗܘܓܝ ܠܢ ܒܘܬ ܡܘܕܝ ܣܢܝܩܬܐ ܝܠܗ ܥܕܬܢ، ܦܪܝܫܐܝܬ ܐܝܟ ܕܐܡܝܪܝ ܓܘ ܕܐܗܐ ܕܪܐ ܕ21، ܐܚܢܢ ܒܘܫ ܙܘܕܐ ܣܢܝܩܘܬܢ ܝܠܗ ܠܐܦܣܩܘܦ̈ܐ ܚܕܬ̈ܐ ܩܕ ܩܝܡܝ ܓܘ ܥܕܬܐ. ܘܒܡܗܕܝܢܘܬܐ ܕܐܠܗܐ ܘܒܛܝܒܘܬܐ ܕܪܘܚܐ ܕܩܘܕܫܐ. ܕܘܪܫܐ ܗܘܐ ܠܗ ܒܘܬ ܬܪܝ ܦܪ̈ܨܘܦܐ ܩܕ ܦܝܫܝ ܣܝܡܐ ܐܦܣܩܘܦ̈ܐ، ܘܚܕ ܡܢܗ ܒܝܕܥܝܐ ܝܬܘܢ ܩܕ ܝܗܘܐ ܩܫܐ ܕܝܪܝ، ܐܝܢܝ ܕܗܘ ܙܐ ܩܪܝܐ ܝܠܗ ܓܘ ܪܘܡܐ، ܫܩܝܠܐ ܝܠܗ دكتوراه ܕܝܗ ܡܢ ܬܡܐ، ܐܝܢܝ ܕܐܢܐ ܝܘܢ ܗܘܐ ܗܙܪ ܓܘ ܕܗܘ ܝܘܡܐ ܕthesis ܕܝܗ ܥܒܝܕܐ ܗܘܐ ܠܗ. ܩܪܐ ܠܢ ܓܘ ܟܢܘܫܝܐ، ܣܒܒ ܓܪܓ ܩܪܚ ܠܗ ܒܩܪܚ ܡܢܗ ܦܪܨܘܦܐܝܬ ܒܗܕܝܪܘܬܐ ܕܟܠܢ، ܩܕ ܐܢ ܪܙܝ ܝܠܗ ܩܕ ܫܩܠ ܠܡܫܬܐܠܢܘܬܐ ܕܐܦܣܩܘܦܘܬܐ ܝܢ ܠܐ. ܘܕܐܗܐ ܩܕܝܫܘܬܐ ܒܘܩܪܗ ܡܢܗ ܩܕ ܐܢ ܐܢܬ ܥܕܬܐ ܡܚܫܘܚܘܟ ܝܠܗ، ܐܢ ܐܢܬ ܡܚܘܒܐ ܝܘܬ ܩܕ ܐܗܐ ܘܠܝܬܐ ܫܩܠܬ ܠܗ. ܘܗܠܒܬ ܓܘܘܒܐ ܝܗܘܐ ܪܙܝ ܗܘܐ، ܘܚܕܝ ܗܘܐ ܠܢ ܩܐ ܕܝܗ ܩܕ ܒܬ ܥܒܪ ܓܘ ܥܕܬܐ، ܩܕ ܫܩܠ ܐܗܐ ܡܫܬܐܠܢܘܬܐ ܕܐܦܣܩܘܦܘܬܐ ܒܗܘܐ ܚܕ ܪܥܝܐ ܩܐ ܥܕܬܐ ܕܡܕܢܚܐ ܓܘ ܕܘܢܝܐ ܟܠܗ. ܣܒܒ ܐܝܟ ܕܗܡܫܐ ܬܢܝܘܟܘܢ ܝܘܢ، ܐܝܡܢ ܕܐܦܣܩܘܦܐ ܐܝܬܢ ܝܢ ܡܝܛܪܦܘܠܝܛܐ ܠܐ ܝܠܗ ܡܥܢܝܘܗ ܩܕ ܝܠܗ ܐܦܣܩܘܦܐ ܕܚܕܐ ܕܘܟܐ. ܣܒܒ ܗܘ ܝܠܗ ܪܥܝܐ ܩܐ ܥܕܬܐ ܟܠܗ. ܩܫܐ ܕܝܪܝ ܒܕܝܠܝܬܐ ܕܝܗ ܗܡܘܢܐ ܝܘܢ ܪܒܐ ܡܢܘܟܘܢ ܒܠܕ ܝܬܘܢ ܒܝܗ، ܒܚܝܠܐ ܕܐܠܗܐ ܡܘܚܫܚ ܠܢ ܩܕ ܒܬܪ ܥܐܕܐ ܕܩܝܡܬܐ ܒܬ ܦܐܫ ܣܝܡܐ ܐܦܣܩܘܦܐ ܓܘ ܐܪܒܝܠ، ܘܒܬ ܗܘܐ ܡܥܕܪܢܐ ܩܐ ܩܕܝܫܘܬܐ ܕܦܛܪܝܪܟܐ. ܘܗܠܒܬ ܠܐ ܦܐܫ ܫܡܐ ܕܝܪܝ، ܣܒܒ ܠܐ ܗܘܝܐ ܡܪܝ ܕܝܪܝ. ܫܡܐ ܦܐܫ ܫܘܚܠܦܐ، ܐܝܢܐ ܚܙܚ ܡܘܕܝ ܫܡܐ ܒܬ ܓܒܐ ܩܐ ܓܢܗ، ܚܝܠܐ ܕܐܠܗܐ ܐܢ ܐܚܪܢܐ ܒܝܘܡܐ ܕܣܝܡܝܕܐ ܒܬ ܦܐܫ ܝܗܒܐ ܩܐ ܕܝܗ. ܒܬܪ ܕܗܝ ܥܕܢܐ ܡܛܠܢܘܬܐ ܕܡܪܝ ܡܝܠܝܣ ܡܘܚܫܚܐ ܝܗܘܐ ܒܘܬ ܬܪܝ ܟܗܢ̈ܐ ܕܐܝܬ ܠܗܘܢ ܐܢܝ ܓܘ ܐܘܣܬܪܠܝܐ، ܚܕ ܡܢܗ ܝܠܗ ܩܫܐ ܢܝܢܘܣ، ܐܝܢܝ ܕܐܢܐ ܦܪܨܘܦܐܝܬ ܝܕܥܢ ܠܗ، ܪܒܐ ܨܦܝܝ ܒܪܘܢܐ ܝܠܗ، ܐܢܝ ܟܡܐ ܫܢ̈ܐ ܐܘܦ ܗܘ ܝܗܘܐ ܕܚܠܡܐ ܬܡܐ، ܚܕ ܥܠܝܡܐ ܝܠܗ ܒܠܟܐ ܒ33 ܫܢ̈ܐ ܙܘܕܐ ܒܨܘܪܐ. ܗܘ ܙܐ ܫܩܝܠܐ ܝܠܗ master degree ܕܝܗ ܓܘ ܐܘܣܬܪܠܝܐ، ܒܬ ܦܠܚ ܠدكتوراه ܕܝܗ ܒܚܝܠܐ ܕܡܪܝܐ، ܦܪܩ ܠܗ ܟܡܐ ܕܗܘܝܐ ܐܘܦ ܐܢ ܫܩܠ ܡܫܬܐܠܢܘܬܐ ܕܐܦܣܩܘܦܘܬܐ. So ܐܘܦ ܗܘ ܪܙܝ ܗܘܐ، ܓܘܘܒ ܫܘܕܪܗ ܩܕ ܒܬ ܚܕܝܐ ܒܬ ܩܒܠ ܠܐܗܐ ܕܪܓܐ. ܡܪܝܐ ܒܣܡܐ ܠܗ ܡܢ ܒܬܪ ܣܝܡܝܕܐ ܕܩܫܐ ܕܝܪܝ ܩܐ ܒܬܪ ܩܝܡܬܐ، ܐܘܦ ܩܫܐ ܢܝܢܘܣ ܐܠܝܐ، ܐܘܦ ܗܘ ܒܬ ܦܐܫ ܣܝܡܐ ܐܦܣܩܘܦܐ ܐܝܢܐ ܗܘ ܓܘ ܐܘܣܬܪܠܝܐ، ܘܒܬ ܗܘܐ ܐܦܣܩܘܦܐ ܩܐ ܐܘܦܪܟܝܐ ܝܢ ܡܕܝܢܬܐ ܝܢ ولاية ܡܠܒܘܪܢ، ܘܗܪ ܒܗܝ ܥܕܢܐ ܙܐ ܩܐ New Zealand. ܘܒܬ ܗܘܐ ܗܝܪܢܐ ܙܐ ܩܐ ܛܘܦܢܐ ܕܡܪܝ ܡܝܠܝܣ. ܐܝܬ ܗܘܐ ܠܢ ܙܐ ܗܠܒܬ ܐܝܬܠܢ ܚܕ ܩܫܐ ܐܚܪܢܐ، ܩܫܐ ܢܪܣܝ، ܩܐ ܕܝܗ ܩܛܝܥ ܠܢ ܩܕ ܗܘ ܣܒܒ ܙܥܘܪܐ ܝܠܗ، 27 ܫܢ̈ܐ ܝܠܗ، ܠܐ ܒܥܝܚ ܡܬܚ ܠܗ ܝܘܩܪܐ ܒܪܝܫܗ، ܚܝܠܐ ܕܐܠܗܐ ܚܕ ܬܠܬ ܫܢ̈ܐ ܐܪܒܥܐ، ܦܪܩ ܐܘܦ ܗܘ دكتوراه ܕܝܗ، ܗܝ ܥܕܢܐ ܐܢ ܐܝܬ ܠܗ ܚܘܒܐ ܩܕ ܥܒܪ ܓܘ ܕܐܗܐ ܚܩܠܐ، ܗܝ ܥܕܢܐ ممكن ܐܘܦ ܗܘ ܒܬ ܦܐܫ ܣܝܡܐ ܐܦܣܩܘܦܐ ܩܐ ܥܠܝܡ̈ܐ ܕܐܝܬܠܢ ܓܘ ܡܪܥܝܬ̈ܐ ܦܪ̈ܝܫܐ ܓܘ ܕܘܢܝܐ ܕܐܝܬܠܢ، ܒܐܙܠ ܒܐܬܐ ܐܡܪܝܟܐ، ܐܘܣܬܪܠܝܐ، ܝܘܪܘܦ، ܒܘܫ ܙܘܕܐ ܩܕ ܒܬ ܗܘܐ ܘܠܝܬܗ ܝܢ ܘܓܒܘܬܐ ܕܝܗ ܦܠܚܐ ܡܢ ܥܠܝܡ̈ܐ ܘܥܠܝܡܬ̈ܐ، ܐܝܟ ܕܐܝܬܠܢ ܐܦܣܩܘܦ̈ܐ ܓܘ ܥܕܬ̈ܐ ܕܩܘܦܛܝ̈ܐ، ܝܢ ܥܕܬ̈ܐ ܐܚܪ̈ܢܐ ܕܟܐ ܡܬܝ ܚܕ ܕܢܐ ܕܗܘܐ ܡܫܬܐܠܢܐ ܥܠ ܥܠܝܡ̈ܐ ܘܥܠܝܡܬ̈ܐ. So ܨܠܘܝܐ ܝܘܚ، ܒܛܠܒܐ ܝܘܚ ܕܐܠܗܐ ܗܝܪ ܠܗܘܢ ܘܟܠܝ ܓܘ ܕܐܗܐ ܡܢܕܝ ܗܠ ܕܝܠܢ ܦܐܫ ܬܘܡܡܐ ܩܐ ܕܝܗ، ܐܝܟ ܕܐܡܝܪܝ ܩܫܐ ܕܝܪܝ ܒܚܝܠܐ ܕܐܠܗܐ ܡܢ ܒܬܪ ܥܐܕܐ ܕܩܝܡܬܐ، ܘܩܫܐ ܢܝܢܘܣ ممكن ܩܐ ܝܪܚܐ ܕܐܫܬܐ ܕܒܐܬܝܐ ܝܠܗ. ܗܘܐ ܠܢ ܗܡܙܡܬܐ ܙܐ ܒܘܬ ܫܘܬܐܣܐ ܕܝܘܚ ܥܒܝܕܗ ܝܠܗ ܐܣܝܪܘ، ܐܝܢܝ ܕܗܡܘܢܐ ܝܘܢ ܪܒܐ ܡܢܘܟܘܢ ܒܝܕܥܝܐ ܝܠܗ ܚܕ charitable organization، ܦܝܫܬܐ ܝܠܗ ܡܫܘܬܐܣܬܐ ܒܥܕܬܐ ܕܝܢ، ܘܐܢ ܬܟܪܝܬܘܢ ܐܝܡܢ ܕܗܘܐ ܠܗܘܢ ܗܝܪ̈ܝܬܐ ܩܐ ܫܕܪܚ ܗܘܐ ܩܐ ܣܘܪܝܐ، ܠܐ ܝܘܚ ܡܨܝܐ ܡܢ ܦܪܨܘܦܐ ܠܦܪܨܘܦܐ، ܘܠܐ ܒܢܟ̈ܐ ܓܘ ܣܘܪܝܐ ܦܠܚܐ ܝܗܘܘ، ܒܘܬ ܕܐܗܐ ܡܨܝܐ ܝܘܚ ܗܘܐ ܫܕܪܚ ܗܘܐ ܠܗܘܢ ܙܘܙ̈ܐ ܩܐ ܫܘܬܐܣܐ ܕܐܝܬܠܢ ܕܐܣܝܪܘ، ܘܡܢ ܬܡܐ ܦܝܫܐ ܝܗܘܘ ܫܘܕܪܐ ܝܢ ܡܡܛܝܐ ܩܐ ܚܣܝܘܬܐ ܕܡܪܝ ܐܦܪܝܡ، ܐܦܣܩܘܦܐ ܕܝܢ، ܩܕ ܡܨܝ ܗܘܐ ܗܝܪܝ ܗܘܐ ܩܐ ܕܐܢܝ ܐܢܫ̈ܐ ܕܦܝܫܐ ܝܗܘܘ ܚܛܝܦܐ، ܘܫܟܝܪܐ ܡܪܝܐ ܟܠܗ ܡܪܥܝܬܐ ܕܕܘܢܝܐ ܕܐܝܬܠܢ ܓܘ ܟܠܗ ܥܕܬܢ، ܗܝ ܒܣܝܡ̈ܐ ܟܠܗ ܩܕ ܗܘܐ ܠܗܘܢ ܗܝܪܢܐ ܒܚܒܫܐ ܐܢܫ̈ܐ ܕܝܢ ܠܐܟܐ ܘܕܘܟܢ̈ܐ ܐܚܪ̈ܢܐ، ܟܠܗ ܗܝ ܒܣܝܡ̈ܐ ܩܕ ܐܢܝ ܓܘܢܩ̈ܐ، ܚܡ̈ܬܢ، ܐܢܫ̈ܐ ܓܘܪ̈ܐ ܕܐܝܬ ܗܘܐ ܠܢ، ܟܠܗ ܦܝܫܐ ܝܢܐ ܫܪܝܐ. ܘܚܣܝܘܬܐ ܡܪܝ ܐܦܪܝܡ ܓܢܗ ܙܐ ܛܥܢܐ ܡܢܬܐ ܡܢ ܟܠܘܟܘܢ. So ܐܗܐ ܫܘܬܐܣܐ ܕܐܣܝܪܘ، ܐܝܟ ܕܐܡܝܪܝ، ܒܬ ܓܪܒܚ ܩܕ ܓܘ ܡܪܥܝܬܐ ܕܐܝܬܠܢ ܠܐܟܐ ܓܘ ܝܘܪܘܦ، ܩܕ ܗܘܝ ܠܢ ممكن ܚܕ ܒܝܬ ܓܙܐ ܝܢ ܚܕ ܨܢܕܘܩܐ ܕܝܠܢܝܐ ܩܐ ܕܝܗ، ܩܕ ܟܠ ܚܕ ܐܢܫܐ ܡܢܘܟܘܢ ܕܐܝܬܠܗ ܚܘܒܐ، ܒܥܐ ܕܗܘ ܚܕ ܡܢܕܝ ܡܨܐ ܕܪܝ ܠܗܘܢ ܓܘ ܕܗܘ ܨܢܕܘܩܐ، ܒܬ ܦܝܫܝ ܓܘܡܥܐ ܘܫܘܕܪܐ ܒܐܘܪܚܐ ܕܒܢܟܐ ܩܐ ܩܢܛܪܘܢ ܕܐܣܝܪܘ ܕܝܠܗ ܓܘ ܠܢܕܢ، ܐܝܢܝ ܕܬܡܐ ܒܬ ܦܝܫܝ ܓܘܡܥܐ ܟܠܗ ܟܣܦܐ ܝܢ ܙܘܙ̈ܐ ܕܐܝܬܠܘܟܘܢ ܡܢ ܕܒܚܝܬܘܟܘܢ، ܒܬ ܦܐܫ ܡܘܦܠܚܐ ܩܐ ܣܢܝܩܘܝܬ̈ܐ ܕܐܢܫ̈ܢ، ܐܢ ܕܝܢܐ ܓܘ ܥܝܪܩ، ܐܢ ܕܝܢܐ ܓܘ ܣܘܪܝܐ، ܝܢ ܕܝܢܐ ܓܘ ܠܒܢܢ ܘܐܘܪܕܢ ܘܒܕܘܟܢ̈ܐ ܐܚܪ̈ܢܐ. So ܟܠ ܚܕ ܡܢܘܟܘܢ، ܗܠܒܬ ܐܝܟ ܣܥܬܐ ܕܡܪܥܝܬܐ ܠܐܟܐ ܒܛܠܒܐ ܝܘܢ ܩܕ ܕܥܬܝܕ ܩܕ ܫܪܝ ܡܬܘܒܐ ܚܕ ܨܢܕܘܩܐ ܘܦܝܫܐ ܟܬܝܒܬܐ ܐܠܗ ܐܣܝܪܘ ܒEnglish ܝܠܗ ܘܒܣܘܪܝܬ، ܩܕ ܐܢܫ̈ܐ ܕܐܝܬܠܗܘܢ ܚܘܒܐ ܡܢ ܗܕܝܐ ܒܬܪ ܐܝܟ ܕܐܡܝܪܝ، ܗܘܝ ܕܘܟܢ̈ܐ ܩܐ ܕܝܗ. ܐܗܐ ܐܣܝܪܘ ܫܘܬܐܣܐ ܗܠܒܬ ܡܕܒܪܢܐ ܕܝܗ، ܪܫܐ ܕܝܗ ܝܠܗ ܚܣܝܘܬܐ ܡܪܝ ܐܦܪܝܡ، ܐܦܣܩܘܦܐ ܕܝܢ ܓܘ ܣܘܪܝܐ. ܘܢܛܪ ܟܣܦܐ ܝܢ treasurer ܕܝܗ ܝܠܗ ܐܢܕܝ، ܡܝܩܪܐ ܐܢܕܝ ܒܪܡܘ ܓܘ ܠܢܕܢ. So ܟܠ ܡܢܕܝ ܕܐܝܬܠܘܟܘܢ ܗܠܒܬ ܐܝܡܢ ܦܐܫ ܫܘܕܪܐ، ܒܬ ܫܕܪܝ ܚܕ ܫܛܪܐ ܝܢ ܚܕ وصل ܩܕ ܦܝܫܐ ܝܢܐ ܕܒܝܚܐ ܕܒܚܝܬܐ ܡܢ ܡܪܥܝܬܐ ܕܦܠܢ، ܡܢ ܡܪܥܝܬܐ، ܗܠܒܬ ܦܪܨܘܦܐ ܠܐ ܡܨܚ، ܐܝܢܐ ܒܫܡܐ ܕܡܪܥܝܬܐ ܗܡܘܢܐ ܝܘܢ ܗܘ ܡܢܕܝ ܦܐܫ ܥܒܝܕܐ. ܗܘ ܡܢܕܝ ܐܚܪܢܐ ܕܦܠܝܬܐ ܕܥܒܝܕ ܗܘܐ ܠܢ ܝܗܘܐ ܒܘܬ ܩܒܠܝܬ̈ܐ ܕܐܢܫ̈ܐ ܕܐܝܬܠܢ ܓܘ ܕܘܢܝܐ ܟܠܗ، ܩܕ ܐܢܫ̈ܢ ܝܢ ܩܫ̈ܐ ܝܢ ܐܦܣܩܘܦ̈ܐ ܩܐ ܛܘܦܣܐ ܚܕ ܥܒܕܐ ܝܠܗ ܪܙܐ ܒܚܕ ܦܨܠܐ ܘܐܚܪܢܐ ܩܫܐ ܥܒܕ ܒܚܕ ܦܨܠܐ ܐܚܪܢܐ، ܚܕ ܦܫܘܩܐ ܝܠܗ، ܚܕ ܠܐ ܝܠܗ ܦܫܘܩܐ. So، ܩܕ ܡܛܚ ܗܘܐ ܠܚܕ ܚܘܝܕܐ ܕܛܟܣܐ ܕܝܢ، ܝܥܢܝ liturgy، ܝܢ ܛܟܣܐ ܕܪܙܐ ܕܟܐ ܥܒܕܚ ܠܗ، ܡܘܬܒ ܠܢ ܚܕܐ ܣܥܬܐ، ܩܕ ܐܢܝ ܡܢ ܐܕܝܐ ܒܬܪ ܫܪܝ ܡܗܓܘܝܐ ܘܬܚܡܘܢܐ ܩܕ ܕܐܟܝ ܡܚܝܕܐ ܠܗ ܛܟܣܐ ܕܝܢ، ܝܥܢܝ ܐܗܐ ܣܥܬܐ ܗܠܒܬ ܡܫܬܐܠܢܘܬܐ ܒܬ ܗܘܝܐ ܬܚܘܬ ܡܕܒܪܬܐ ܕܚܣܝܘܬܐ ܡܪܝ ܐܘܐ ܘܚܣܝܘܬܐ ܡܪܝ ܥܡܢܘܐܝܠ ܘܚܕܟܡܐ ܟܗܢ̈ܐ ممكن، ܝܢ ܦܪܨܘܦܐ ܒܬ ܗܘܝ ܥܡܗ، ܒܬ ܥܒܪܝ ܓܘ ܛܟܣܐ، ܒܬ ܚܙܝ ܠܗ ܒܛܟܣܐ ܦܪܝܫܐܝܬ ܕܥܕܬܐ ܕܐܕܝ ܡܪܝ ܕܝܢ ܟܐ ܡܦܠܚܚ ܠܗ. ܩܐ ܛܘܦܣܐ ܠܟܘ ܡܪܐ ܩܕܝܫܐ ܐܠܗܐ، ܦܝܫܐ ܡܘܙܝܕܬܐ، ܦܝܫܐ ܡܘܒܨܪܬܐ، ܣܓܕܝܬ̈ܐ ܕܟܐ ܥܒܕܚ ܠܗܘܢ ܩܫ̈ܐ، ܥܒܕܚ ܠܗܘܢ ܬܠܬܐ ܬܠܬܐ، ܒܫܪܪܐ ܡܪܝ ܠܐ ܫܒܝܢܢ، ܬܠܬܐ ܓܗ̈ܐ ܗܘܝܐ، ܚܕ ܓܗܐ ܗܘܝܐ، ܘܫܪܟܐ ܕܡܢܕܝܢ̈ܐ ܐܚܪ̈ܢܐ. ܐܢܝ ܟܠܗ ܒܬ ܦܝܫܝ ܡܗܘܓܝܐ ܘܩܘܪܩܙܐ ܒܚܕ ܟܬܒܘܢܐ ܒܕܐܗܐ ܣܥܬܐ، ܘܗܠܒܬ ܠܐ ܦܐܫ ܒܨܡܢܐ ܡܫܘܪܪܐ ܗܠ ܐܝܓܗ ܕܐܙܠ ܩܐ ܩܕܝܫܘܬܐ ܕܦܛܪܝܪܟܐ، ܘܟܢܘܫܝܐ ܟܠܗ ܒܬ ܚܙܐ ܠܗ ܐܢ ܣܙܓܪܚ ܥܠܘܗ ܝܢ ܠܐ ܣܙܓܪܚ ܥܠܘܗ. ܐܝܡܢ ܣܘܙܓܪܢ ܥܠܘܗ، ܗܝ ܥܕܢܐ ܐܚܪܢܐ ܦܐܫ ܒܨܡܢܐ، ܘܥܒܝܕܐ ܚܕ، ܐܡܪܚ، ܟܬܒܘܢܐ ܩܐ ܟܠܗ ܟܗܢ̈ܢ ܘܫܡܫ̈ܢ ܘܐܦܣܩܘܦ̈ܢ. ܝܥܢܝ ܩܫܐ ܐܚܪܢܐ ܩܐ ܛܘܦܣܐ ܐܝܡܢ ܕܟܠܐ ܥܒܕ ܪܙܐ، ܐܝܬܢ ܥܕܢܬ̈ܐ، ܚܕܟܡܐ ܡܢ ܥܕܢܬ̈ܐ ܕܠܐ ܚܘܡܪܐ ܒܓܪܫܝ ܓܢܗ ܒܐܬܝ ܠܒܬܪܐ. ܐܝܐ ܒܬ ܟܬܒܚ ܠܗ، ܐܙܠ ܠܒܬܪܐ ܝܢ ܠܐ ܐܙܠ ܠܒܬܪܐ، ܒܟܠܐ ܒܫܘܦܐ ܝܢ ܠܐ ܟܠܐ ܒܫܘܦܐ. ܩܪܝܢܐ، ܫܠܝܚܐ، ܟܠ ܐܢܝ ܒܬ ܦܝܫܝ ܡܗܘܓܝܐ، ܟܠܗ. ܩܐ ܛܘܦܣܐ ܩܪܝܢܐ ܘܫܠܝܚܐ ܕܐܝܬܠܢ، ܚܕܟܡܐ ܡܢܗ ܪܒܐ ܝܪܝܟܐ ܝܢܐ، ܚܕܟܡܐ ܡܢܗ ܠܝܬܠܗܘܢ ܝܣܘܪܐ. ܗܠܒܬ ܐܒܗ̈ܬܐ ܕܝܢ ܪܒܐ ܒܘܫ ܩܕܝܫ̈ܐ ܘܨܦܝܝ ܡܢܢ ܘܗܘܢܢ̈ܐ ܡܢܝ، ܐܝܢܐ ܓܘ ܕܐܗܐ ܙܒܢܐ ܕܕܪܐ ܕ21، ܐܝܟ ܥܕܬܐ ܒܪܫܢܘܬܐ ܕܩܕܝܫܘܬܐ ܕܦܛܪܝܪܟܐ، ܐܝܬ ܠܗ ܫܘܠܛܢܐ ܥܕܬܐ ܩܕ ܡܙܝܕܐ ܝܢ ܡܒܨܪܐ ܓܘ ܛܟܣܐ، ܣܒܒ ܛܟܣܐ ܠܐ ܝܠܗ ܚܕ ܡܢܕܝ منزل. ܐܝܢܐ ܟܬܒܐ ܩܕܝܫܐ ܠܐ ܡܨܚ ܩܝܬܚ ܒܝܗ، ܐܝܢܐ ܛܟܣܐ ܡܨܚ ܩܝܬܚ ܒܝܗ. ܣܒܒ ܐܘܦ ܛܟܣܐ ܕܟܐ ܥܒܕܚ ܠܗ، ܐܢ ܒܚܙܝܐ ܝܬܘܢ، ܪܒܐ ܒܟܪܝܘܬܐ ܠܐ ܡܨܝܢ ܩܕ ܥܒܪܢ ܓܘ details. ܐܝܢܐ ܐܝܡܢ ܕܐܡܪܐ ܝܘܚ ܐܕܝ ܡܪܝ، ܛܟܣܐ ܕܐܕܝ ܡܪܝ، ܝܕܥܝܬܘܢ ܡܐܝܟܐ ܫܪܐ ܛܟܣܐ ܕܐܕܝ ܡܪܝ؟ ܠܐ ܝܠܗ ܡܢ ܐܒܘܢ ܕܗܘ ܫܡܝܐ. ܡܢ ܕܗܝܓܗ ܕܩܫܐ ܦܪܬܠ ܐܡܪ ܫܠܡܐ ܥܡܟܘܢ، ܫܪܝ ܒܝܗܒܐ ܫܠܡܐ، ܡܢ ܬܡܐ ܫܪܐ ܛܟܣܐ ܕܐܕܝ ܡܪܝ. ܐܢ ܐܚܪܢܐ ܐܢܐܦܘܪܐ ܝܠܗ، ܝܥܢܝ ܝܠܗ تمهيدات، ܩܪܩܙܝܬ̈ܐ ܩܐ ܗܕܪܬܐ ܕܪܙܐ. So ܐܒܘܢ ܕܗܘ ܫܡܝܐ، ܐܠܗܐ ܚܘ ܡܪܐ، ܩܪܝܢܐ، ܫܠܝܚܐ ܘܠܡܕ ܡܘܕܝ ܡܘܕܝ، ܐܢܝ ܟܠܗ ܝܢܐ ܦܝܫܐ ܡܘܪܐ ܓܘ ܥܕܬܐ ܡܢ ܕܪ̈ܐ ܦܪ̈ܝܫܐ ܦܪ̈ܝܫܐ. ܚܪܬܐ، ܡܢ ܒܫܪܪܐ، ܒܫܪܪܐ ܓܪܓ ܕܦܘܠܓܐ ܒܐܡܪܐ ܝܘܚ قانون الإيمان، ܘܣܓܕܝܬ̈ܐ ܕܩܫܐ ܐܢܝ ܓܘ ܕܪܐ ممكن 13، 14، ܒܚܕ ܦܛܪܝܪܟܐ ܦܝܫܐ ܝܢܐ ܡܘܙܝܕܐ ܓܘ ܥܕܬܐ. So ܐܢܝ ܡܢܕܝܢ̈ܐ ܟܠܗ ܡܨܚ ܐܬܚ ܫܚܠܦܚ ܠܗܘܢ، ܓܫܩܚ ܐܠܗ ܡܢ ܙܒܢܐ، ܡܢ واقع ܕܝܘܚ ܒܚܝܐ ܓܘܗ. ܣܒܒ ܥܕܬܐ ܝܠܗ ܚܝܬܐ، ܟܠ ܡܢܕܝ ܡܨܝܐ ܥܒܕܐ ܫܘܚܠܦܐ ܡܕܒܘܩܐ ܡܢ ܙܒܢܐ. ܐܝܢܐ ܠܐ ܝܠܗ ܡܥܢܝܐ ܕܝܗ ܩܕ ܐܚܪܢܐ ܫܪܚ ܒܓܪܕܐ، ܓܪܘܕ ܐܝܐ ܘܓܪܘܕ ܐܝܐ ܘܫܩܘܠ ܐܝܐ ܘܫܩܘܠ ܐܝܐ، ܣܒܒ ܐܢ ܫܩܠܚ ܚܪܬܐ ܦܠܛܐ ܝܘܚ ܡܢ ܕܗܝ ܐܨܠܝܘܬܐ. ܐܝܢܐ ܐܢܐ ܝܕܥܢ ܪܒܐ ܡܢܢ ܐܠܐ ܐܚܪܢܐ ܝܢ ܕܘܟܢ̈ܐ ܐܚܪ̈ܢܐ، ܗܡܫܐ ܟܐ ܐܡܪܝ ܩܕ ܪܙܢ ܪܒܐ ܝܪܝܟܐ ܝܠܗ، ܣܩܕ ܠܢ ܬܝܒܐ 11 ܦܠܓܐ، ܠܐ ܝܘܚ ܦܪܡܘܝܐ ܘܫܪܟܐ ܕܡܢܕܝܢ̈ܐ ܐܚܪ̈ܢܐ. ܗܠܒܬ ܪܙܐ ܠܐ ܝܘܚ ܫܘܚܠܦܐ، ܐܝܟ ܕܝܕܥܝܬܘܢ ܗܪ ܐܒܗ̈ܬܐ ܕܝܢ ܗܪ ܐܢܝ ܟܐ ܥܒܕܝ ܗܘܘ ܠܗ. ܘܗܝܓܗ، ܝܥܢܝ ܠܝܬ ܗܘܐ ܗܕܟܐ تنسيق ܫܦܝܪܐ ܓܘ ܕܪܐ 16 ܘ17، ܠܝܬ ܗܘܐ ܙܡܪ̈ܐ، ܠܝܬ ܗܘܐ ܩܫ̈ܐ، ܟܠ ܚܕ ܒܚܕ ܩܠܐ ܒܐܡܪ ܗܘܐ، ܫܡܫ̈ܐ ܟܠ ܚܕ ܒܚܕ ܩܠܐ ܐܡܪ ܗܘܐ. ܗܕܝܐ ܫܟܝܪܐ ܡܪܝܐ ܕܘܟ ܒܘܫ ܣܩܠܐ ܐܝܬܢ، ܩܪܝܢܐ ܕܝܢ ܒܠܫܢܐ ܚܕܬܐ ܝܠܗ، ܐܓܪ̈ܝܬܐ ܕܦܘܠܘܣ ܫܠܝܚܐ ܦܝܫܐ ܝܢܐ ܩܪܝܐ ܒܠܫܢܐ ܚܕܬܐ، ܐܘܢܓܠܝܘܢ ܒܠܫܢܐ ܚܕܬܐ ܝܠܗ، ܟܪܘܙܘܬܐ ܕܝܢ ܒܠܫܢܐ ܚܕܬܐ ܝܠܗ. ܩܕܡܬܐ ܗܕܟܐ ܠܐ ܥܒܕܝ ܗܘܘ ܩܫ̈ܐ، ܝܥܢܝ ممكن ܪܒܐ ܡܢܘܟܘܢ ܬܟܪܝܬܘܢ ܩܫ̈ܐ ܐܝܡܢ ܕܥܒܕܝ ܗܘܘ ܪܙܐ ܪܒܐ ܒܓܠܕܘܬܐ ܐܡܪܝ ܗܘܘ ܠܨܠܘܬܐ. ܗܠ ܠܐ ܦܪܡܝܚ ܗܘܐ، ܗܠ ܐܕܝܘܡ ܐܝܬܠܢ ܩܫ̈ܐ ܓܘ عراق، أصلاً ܠܐ ܝܕܥܢܐ ܕܝܢܐ ܐܦܣܩܘܦܐ ܠܐ ܝܕܥܢ ܡܘܕܝ ܝܠܗ ܒܐܡܪܐ. ܡܘܬܒܐ ܡܠܝܘܙܐ ܓܘ ܨܠܘܬܐ ܕܝܗ. So ܐܢܝ ܒܥܝܚ ܡܬܚ ܚܕ ܣܝܣܬܡܐ، ܘܐܡܪܚ ممكن ܝܠܗ ܐܝܡܢ ܕܚܬܡ ܠܗ ܐܗܐ ܣܥܬܐ، ܝܥܢܝ ܬܚܡܢܢ ܗܕܟܐ ܩܛܝܬܐ ܥܒܕ ܠܢ، ܩܕ ܐܝܡܢ ܕܚܬܡ ܠܗ ܐܗܐ ܣܥܬܐ ܡܘܪܝܙ ܠܗ ܟܠܗ ܛܟܣܐ ܕܐܕܝ ܡܪܝ، ܕܐܟܝ ܒܬ ܥܒܕ ܠܗ ܚܕ ܩܫܐ ܘܫܡܫܐ ܡܢܗ، ܗܝܓܗ ܒܬ ܓܪܫܚ ܠܗ ܠܚܕ video، ܚܕ ܡܢܢ ܒܬ ܥܒܕ ܠܗ ܗܘ ܪܙܐ exactly ܕܐܟܝ ܕܝܠܗ، ܘܒܬ ܥܒܕܚ ܠܗ video، ܒܬ ܒܨܡܢܚ ܠܗ، ܒܬ ܝܗܒܚ ܠܗܘܢ ܩܐ ܩܫܐ ܘܐܦܣܩܘܦܐ ܐܝܟܐ ܕܝܢܐ ܒܚܝܐ ܐܚܪܢܐ. ܩܕ ܐܝܡܢ ܕܐܬܐ ܚܕ ܐܦܣܩܘܦܐ ܩܐ ܛܘܦܣܐ ܡܢ ܐܝܪܢ ܥܒܕ ܪܙܐ ܠܐܟܐ، ܠܐ ܗܘܐ ܪܙܐ ܕܝܗ ܦܪܝܫܐ ܡܢ ܕܝܝ. ܐܝܡܢ ܕܐܢܐ ܐܙܠܢ ܠܐܝܪܢ، ܐܙܠܢ ܚܕ ܕܘܟܐ ܐܚܪܢܐ، ܪܙܐ ܕܝܗ ܠܐ ܗܘܐ ܦܪܝܫܐ. ܐܝܢܐ ܗܠܒܬ ܒܘܬ ܩܠܐ ܐܝܢ ܠܐ ܡܨܚ. ܟܠ ܚܕ ܐܝܬ ܠܗ ܩܠܐ ܕܓܢܗ، ܟܠ ܚܕ ܐܝܬ ܠܗ ܝܕܥܬܐ ܕܓܢܗ، ܘܫܪܟܐ ܐܝܢ ܗܝܟ ܥܕܢܐ ܠܐ ܡܨܚ ܡܛܚ ܥܠܗ. Unless ܚܕ ܥܕܢܐ ܡܬܝ ܚܕ ܡܕܪܫܬܐ ܝܘܠܦܢܐ ܕܩܠܐ، ܝܥܢܝ music، ܕܐܟܝ ܩܪܝ ܩܕ ܗܘܝ ܠܗܘܢ ܢܬܐ ܕܫܡܥܬܐ ܘܫܪܟܐ. ܐܝܟ ܕܝܢ ܗܘܐ ܓܘ عراق، ܚܙܝܬ ܩܐ ܛܘܦܣܐ ܩܫܐ ܒܙܡܪܐ ܝܠܗ ܒܚܕ ܦܨܠܐ، ܫܡܫܐ ܓܘܘܒܐ ܝܠܗ ܒܚܕ ܦܨܠܐ ܐܚܪܢܐ، ܙܡܪ̈ܐ ممكن ܒܚܕ ܩܠܐ ܐܚܪܢܐ. So ܐܝܐ ܝܠܗ ܣܝܥܬܐ ܘܨܠܝܬܐ ܣܒܒ ܠܝܬܢ تنسيق ܓܘ موسيقى، ܠܝܬܢ تنسيق ܓܘ ܩܠܐ. ܐܗܐ ܒܚܝܠܐ ܕܐܠܗܐ ܚܕ ܐܬܐ ܒܬܪ ܡܢܢ، ܗܘܐ ܒܘܫ ܨܦܝܝ ܡܢܝ ܘܡܢ ܟܠܗ، ܩܕ ܡܨܐ ܡܪܝܙ ܠܗܘܢ ܐܗܐ ܡܢܕܝ ܩܐ ܥܕܬܐ. ܗܠ ܕܐܗܐ ܢܣܒܬ، ܟܢܘܫܝܐ ܣܘܢܗܕܝܩܝܐ ܡܚܫܘܚܐ ܝܗܘܐ ܘܒܛܥܝܐ ܝܠܗ ܩܕ ܣܘܓܝܬ̈ܐ ܕܐܝܬܠܢ ܕܝܢܐ ܓܘ ܪܙܐ، ܥܕܢܐ ܕܪܙܐ، ܦܝܫܐ ܐܚܟܝ ܥܕܢܐ ܕܪܙܐ. ܣܘܓܝܬ̈ܐ ܕܐܝܬܠܢ، ܐܢ ܥܒܕܚ ܠܗܘܢ، ܡܢ ܘܓܒܘܬܢ ܝܠܗ ܕܥܒܕܚ ܠܗܘܢ ܡܩܪܒܚ ܠܗܘܢ ܩܐ ܟܢܘܫܝܐ ܣܘܢܗܕܝܩܝܐ ܩܕ ܚܙܝ ܨܦܝܝ ܝܢܐ ܩܠܐ ܕܝܗܝ ܝܢ ܠܐ ܝܢܐ ܨܦܝܝ. ܐܢ ܚܕ ܐܢܫܐ ܩܐ ܛܘܦܣܐ ܐܬܐ ܐܡܪ ܐܢܐ ܟܬܝܒܐ ܠܝ ܐܝܐ ܨܠܘܬܐ، ܒܥܝܢ ܦܠܢ ܩܫܐ ܙܡܪ ܠܗ، ܝܢ ܦܠܢ ܫܡܫܐ ܙܡܪ ܠܗ. ܠܐ ܡܨܚ ܐܚܪܢܐ ܐܢܝ ܡܢܕܝܢ̈ܐ ܡܘܪܚ ܠܗܘܢ ܓܘ ܥܕܬܐ، unless ܦܝܫܝ ܫܘܕܪܐ ܩܐ ܟܢܘܫܝܐ ܣܘܢܗܕܝܩܝܐ ܩܕ ܚܙܝ ܠܗܘܢ، ܚܙܚ ܚܒܪܐ ܕܗܝ ܨܠܘܬܐ ܨܦܝܝ ܝܢܐ، ممكن ܐܘܦ ܩܝܢܬ̈ܐ، ممكن ܐܘܦ ܩܠܐ. ܗܠܒܬ ܐܢܐ ممكن ܠܐ ܣܙܓܪܢ ܡܢ ܕܐܗܐ ܣܒܒ ܐܢܐ ܩܝܢܬ̈ܐ، ألحان ܬܚܡܢܢ ܒܘܬ ܕܝܗ ܥܒܝܕܐ ܝܘܢ، ܟܐ ܚܫܒܢ ܝܠܗ ܥܕܬܐ ܝܠܗ ܚܕ dynamic ܝܠܗ، ܚܕ ܦܓܪܐ ܚܝܐ ܝܠܗ. ܐܢ ܠܐ ܥܒܕܚ ܫܘܚܠܦܐ ܓܘܗ، ܐܝܟ ܕܐܢ ܚܕ ܦܓܪܐ ܡܝܬܐ ܝܠܗ. ܘܐܢܐ ܕܘܙܘܬܐ ܕܪܫ ܗܘܐ ܠܝ ܕܐܗܐ ܓܪ ܡܢ ܥܠܢ̈ܐ ܟܠܗ ܐܡܪܝ، ܡܢ ܟܠ ܐܝܩܪܝ ܩܐ ܟܠܘܟܘܢ، ܐܝܢܐ ܗܠܒܬ ܐܢܐ ܚܕܟܡܐ ܒܘܫ ܐܝܬ ܠܝ ܢܣܝܢܐ ܡܢܘܟܘܢ ܒܕܐܗܐ ܦܨܠܐ ܕmusic. ܐܝܢܐ ܐܢ ܒܫܩܠܐ ܝܘܚ ܩܐ ܛܘܦܣܐ، ܐܘ ܒܢܝܐ ܕܡܥܡܘܕܝܬܐ، ܐܕܝܘܡ ܒܢܬ̈ܐ ܒܙܡܪܐ، ܘܐܘܐ لحن ܝܢ ܩܢܬܐ ܐܢܝ ܡܘܕܝ ܝܠܗ. ܐܝܢܐ ܐܢ ܐܬܚ ܐܘ ܒܢܝ̈ ܕܡܥܡܘܕܝܬܐ ܒܫܪܐ ܗܝܓܗ ܚܕܟܡܐ ܫܡܫ̈ܐ ܒܠܟܐ ܐܬܝܐ ܝܢܐ ܡܢ ܩܘܪܒܐ. ܗܝܓܗ ܒܫܪܐ ܒܕܗܝ ܩܠܐ ܕܡܟܟܚܢܐ ܕܝܗ، ܐܘ ܒܢܝ̈ ܕܡܥܡܘܕܝܬܐ، ܥܕܬ ܟܢܫ ܠܥܕܬܐ ܓܘܝܬܐ. ܐܗܐ ܒܬ ܗܘܐ ܥܕܢܐ ܪܒܐ ܡܣܩܕܢܐ، ممل ܝܠܗ. ܣܒܒ ܚܕ ܐܢܫܐ ܒܥܝܐ ܐܬܐ ܘܫܡܥ ܚܕ ܡܢܕܝ ܚܕܬܐ، ܚܕ ܩܠܐ ܕܡܗܢܝܢܐ، ܣܒܒ ܕܘܙܘܬܐ ܩܠܐ يأثر ܓܘ ܬܚܡܢܝܬ̈ܐ ܕܐܢܫܐ، ܓܘ ܫܡܥܬܐ ܕܐܢܫܐ، ܝܗܒܠ ܟܪ ܐܘܦ ܠܠܒܗ. ܝܥܢܝ ܡܢ ܟܠ ܫܟܠܢ ܩܐ ܐܠܗܐ ܚܕ ܝܘܡܐ ܓܘ ܐܘܣܬܪܠܝܐ ܝܘܢ ܗܘܐ ܩܫܐ ܝܘܢ. ܒܥܕܢܐ ܕܥܪܘܒܬܐ ܕܚܫܐ، ܚܡܫܒܫܒܐ، ܐܡܝܪܝ ܡܕܪܫܐ ܕܟܐ ܬܘܢܝܐ ܓܘ ܟܣܝܬܝ، ܘܕ ܒܝܢܐ، ܐܬܥܪ، ܒܣ ܝܠܗ، ܐܬܥܪ ܫܗܪܙܡܐ. ܚܕ ܐܢܫܐ ܐܝܬ ܗܘܐ ܬܡܐ ܐܬܐ ܠܗ ܟܣܠܝ، ܐܡܝܪܗ ܟܣܠܝ ܐܢܐ ܓܘ ܐܢܐ ܥܕܬܐ، ܪܒܝ ܠܐ ܐܬܢ ܗܘܐ ܥܕܬܐ، ܩܫܐ ܐܡܝܪܗ. ܐܡܝܪܗ ܐܢܐ ܥܕܬܐ ܠܐ ܐܬܢ ܗܘܐ. ܐܝܢܐ ܐܕܝܘܡ ܐܬܐ ܠܝ ܘܫܡܥ ܠܝ ܐܗܐ ܩܠܐ ܕܐܡܝܪܘܟ، ܐܚܪܢܐ ܟܠ ܚܕܒܫܒܐ ܒܗܘܢ ܓܘ ܥܕܬܐ. ܘܒܕܘܙܘܬܐ ܟܠ ܚܕܒܫܒܐ ܒܝܗ ܘܟܠܦܬܗ ܝܗܘܐ ܓܘ ܥܕܬܐ. ܠܐ ܐܢܐ، ܐܝܢܐ ܚܩܪܐ ܩܐ ܡܪܝܐ. ܣܒܒ ܚܕܟܡܐ ܐܢܫ̈ܐ ܒܩܠܐ ܒܬ ܥܒܕ تأثير ܐܠܗ، ܚܕܟܡܐ ܐܢܫ̈ܐ ܒܠܟܐ ܒܗܡܙܡܬܐ ܕܚܕ ܩܫܐ ܡܟܪܙܬܐ ܕܝܗ ܒܬ ܥܒܕܐ تأثير ܐܠܗ، ܒܬ ܡܝܬܐ ܠܗ ܓܘ ܥܕܬܐ. So، ܚܝܠܐ ܕܐܠܗܐ ܩܐ ܟܢܘܫܝܐ ܕܐܬܐ، ܐܝܬ ܠܝ ܣܒܪܐ ܩܕ ܒܬ ܡܬܝ ܚܕܟܡܐ ܐܢܫ̈ܐ ܕܗܘܝ ܒܠܕ ܒܡܘܣܝܩܐ، ܒܠܕ ܒܝܘܠܦܢܐ ܥܕܬܢܝܐ، ܕܙܡܪ̈ܐ ܘܩܝܢܬ̈ܐ، ܩܕ ܡܩܪܒܝ ܠܗܘܢ ܩܐ ܟܢܘܫܝܐ ܣܘܢܗܕܝܩܝܐ، ܩܕ ܟܢܘܫܝܐ ܣܘܢܗܕܝܩܝܐ ܡܫܪܪ. ܘܡܢܕܝ ܐܚܪܢܐ ܩܛܝܥ ܠܢ ܝܠܗ ܒܘܫ ܙܘܕܐ ܒܘܬ ܩܫܐ، ܠܐ ܙܕܥܬ ܩܫܐ ܢܓܣ. ܐܝܢܐ ܡܢܕܝ ܩܛܝܥ ܠܢ ܒܘܬ ܩܫܐ، ܚܕܟܡܐ ܡܢ ܩܫ̈ܐ ܕܝܢ ܐܝܡܢ ܕܥܒܕܐ ܝܢܐ ܒܘܪܟܐ، ܠܐ ܠܐܟܐ، ܐܝܢܐ ܓܘ ܐܬܪ̈ܘܬܐ ܐܚܪ̈ܢܐ ܒܚܙܝܬܘܢ ܝܠܗ ܗܘܝ ܡܥܦܪܐ. ܡܥܦܪܐ ܝܠܗ ܕܕܪܚ ܠܗ ܐܠܢ ܓܘ ܥܕܢܐ ܕܪܙܐ ܐܝܡܢ ܕܥܒܕܚ. ܘܩܫܐ ܝܢ ܐܦܣܩܘܦܐ ܗܝܟ ܥܕܢܐ ܠܐ ܝܠܗ ܗܘܝ ܡܥܦܪܐ ܥܠ ܓܢܗ، ܐܠܐ ܐܝܡܢ ܛܠܒ ܪܘܚܐ ܕܩܘܕܫܐ، ܝܥܢܝ ܐܝܡܢ ܕܐܝܬ ܠܗ ܥܡܕܐ، ܐܝܡܢ ܕܐܝܬ ܠܗ ܩܘܪܒܢܐ ܩܕܝܫܐ ܥܒܕܐ ܝܠܗ، ܘܐܝܡܢ ܕܐܝܬܢ ܣܝܡܝܕܐ ܥܒܕܐ ܝܠܗ، ܐܚܢܢ ܝܠܗ ܠܒܫܚ ܡܥܦܪܐ. ܐܝܢܐ ܒܘܪܟܐ ܟܣܠܢ ܠܐ ܝܠܗ سر، ܠܐ ܝܠܗ ܚܕ من أسرار الكنيسة، ܝܥܢܝ ܠܐ ܝܠܗ ܚܕ sacrament، ܠܐ ܝܠܗ ܪܙܐ. ܩܐ ܒܘܬ ܕܐܗܐ ܚܕܟܡܐ ܡܢ ܩܫ̈ܐ ܓܘ ܐܡܪܝܟܐ ܒܕܘܟܢ̈ܐ ܐܚܪ̈ܢܐ ܒܠܒܫܐ ܝܢܐ ܡܥܦܪܐ ܘܣܘܕܪܐ ܚܘܪܬܐ ܘܩܪܪܐ ܕܝܗܘܐ ܩܫܐ ܢܝܢܘܣ ܐܕܝܘܡ ܦܝܫܐ ܥܕܢܐ ܕܪܙܐ. So ܒܘܬ ܕܐܗܐ ܩܛܝܥ ܠܢ ܡܢ ܗܕܝܐ ܘܒܬܪ ܩܫܐ ܐܝܡܢ ܕܥܒܕ ܒܘܪܟܐ، ܒܬ ܠܒܫ ܓܘܒܐ ܟܘܡܬܐ ܘܚܕ ܩܪܪܐ، ܐܚܟܝ ܒܬ ܕܪܝ ܠܗ ܥܠ ܓܢܗ ܘܒܬ ܥܒܕ ܒܘܪܟܐ. ܫܡܫ̈ܐ ܠܐ ܚܘܡܙܡܐ ܒܣ، ܐܝܢܐ ܫܡܫ̈ܐ ܚܙܝܬܘܢ ܚܕܟܡܐ ܓܗ̈ܐ ܐܝܬܠܝ ܩܪܪܐ ܕܝܗ. ܐܝܢܐ ܝܐ ܒܘܫ ܙܘܕܐ ܩܐ ܠܒܫܬܐ ܕܟܗܢ̈ܐ. ܗܠܒܬ ܬܚܡܘܢܐ ܝܘܚ ܩܐ ܕܥܬܝܕ ܚܝܠܐ ܕܐܠܗܐ ܐܗܐ ܣܥܬܐ ܕliturgy، ممكن ܡܪܝܙܐ ܠܒܫܝܬܐ ܕܐܦܣܩܘܦ̈ܐ، ܠܒܫܝܬܐ ܕܩܫ̈ܐ. ܚܕܟܡܐ ܡܢ ܩܫ̈ܐ ܕܝܢ ܚܙܝܬܘܢ ܝܢܐ ܟܠ ܐܝܩܪܝ، ܐܢ ܝܠܗ ܟܘܪ ܐܦܣܩܘܦܐ ܝܢ ܐܪܟܕܝܩܘܢ، ܐܝܣܩܬܐ ܕܝܗ ܒܘܫ ܝܠܗ ܓܘܪܬܐ ܡܢ ܕܝܝ. ܨܠܝܒܐ ܕܝܠܗ ܒܬܠܐ ܒܘܫ ܝܠܗ ܓܘܪܐ ܡܢ ܨܠܝܒܐ ܕܝܝ. ܝܥܢܝ ܐܝܟ ܕܐܢ ܒܥܝ ܡܚܙܝ ܩܕ ܝܢܐ ܐܦܣܩܘܦ̈ܐ ܓܘ ܥܕܬܐ، ܐܘܦ ܐܗܐ ܒܥܝܚ ܥܒܕܚ ܚܕ ܣܝܣܬܡܐ ܩܐ ܕܝܗ، ܩܕ ܕܐܟܝ ܒܬ ܗܘܝ ܠܒܫܝܬܐ ܕܩܫ̈ܐ، ܗܪ ܗܕܟ ܙܐ ܕܟܘܪ ܐܦܣܩܘܦܐ ܝܢ ܐܪܟܕܝܩܘܢ. ܘܡܢܕܝ ܐܚܪܢܐ ܕܩܛܝܥ ܠܢ ܝܗܘܐ ܒܘܬ ܡܢ ܗܕܝܐ ܘܒܬܪ ܒܬ ܡܬܚ ܓܘ ܣܘܪܓܕܐ ܥܬܝܩܐ، ܓܘ ܣܘܪܓܕܐ ܕܝܢ، ܒܬ ܡܬܚ ܩܐ ܝܪܚܐ ܕܚܙܝܪܢ 6، ܕܘܟܪܢܐ ܕܟܠܗ ܩܬܘܠܝܩ̈ܐ ܘܦܛܪܝܪܟܐ ܕܣܠܝܩ ܘܩܛܝܣܦܘܢ. ܕܘܟܪܢܐ ܒܬ ܦܐܫ ܡܘܪܐ ܐܚܪܢܐ ܡܢ ܗܕܝܐ ܘܒܬܪ ܓܘ ܒܠܟܐ ܗܡܘܢܐ ܝܘܢ ܡܢ ܫܢܬܐ ܕܝܠܗ ܒܐܬܝܐ ܘܒܬ ܦܐܫ ܥܒܝܕܐ ܕܘܟܪܢܐ. ܝܥܢܝ ܟܠܗ ܦܛܪܝܪܟܐ ܘܩܬܘܠܝܩܐ ܕܝܢܐ ܗܘܝܐ ܩܐ ܥܕܬܐ ܕܝܢ، ܕܘܟܪܢܐ ܕܝܗܝ ܒܬ ܦܐܫ ܥܒܝܕܐ. ܘܡܢܕܝ ܐܚܪܢܐ ܕܩܛܝܥ ܠܢ ܝܗܘܐ ܩܕܝܫܘܬ ܦܛܪܝܪܟܐ ܒܬ ܫܕܪ ܚܕܐ ܐܓܪܬܐ ܩܐ ܟܠܗ ܪ̈ܫܢܐ ܕܥܕܬ̈ܐ ܪܣܘܠܝܐ، ܫܠܝܚܝܬ̈ܐ، ܩܕ ܟܠܗ ܦܛܪܝܪܟܐ ܘܪ̈ܫܢܐ ܕܥܕܬܐ ܒܬܒܝܠ، ܩܕ ܡܨܝ ܚܝܕܝ ܠܗ ܥܐܕܐ ܕܩܝܡܬܐ. ܝܥܢܝ ܥܐܕܐ ܕܩܝܡܬܐ ܟܠܢ ܚܝܕܚ ܠܗ ܡܢ ܐܘܕܠܐ ܥܒܕܚ ܠܗ. ܝܥܢܝ ܪܒܐ ܓܗ̈ܐ ܐܡܪܚ ܒܝܬ ܝܠܕܐ، ܝܥܢܝ Christmas، ܥܒܕܚ ܡܢ ܐܘܕܠܐ، ܐܝܢܐ ܩܝܡܬܐ ܠܝܬܢ ܣܙܓܪܬܐ ܥܠܘܗ. So ܩܕܝܫܘܬܐ ܒܬ ܫܕܪ ܚܕܐ ܐܓܪܬܐ، ܘܐܗܐ ܙܐ ܡܢ ܩܕܝܫܘܬ ܦܦܐ ܦܝܫܠܗ ܬܘܢܝܬܐ ܩܕ ܚܝܠܐ ܕܐܠܗܐ ܡܛܚ ܠܕܐܗܐ. ܘܬܚܡܢܬܢ ܝܠܗ ܩܕ ܚܕܒܫܒܐ ܕܬܪܝ ܕܝܪܚܐ ܕܢܝܣܢ، ܚܕܒܫܒܐ ܕܬܪܝ ܕܝܪܚܐ ܕܢܝܣܢ ܒܥܝܚ ܟܠܗ ܒܚܝܠܐ ܕܡܪܝܐ ܗܘܐ ܣܘܙܓܪܐ، ܟܠܗ ܥܕܬ̈ܐ ܥܒܕܝ ܠܗ ܥܐܕܐ ܕܩܝܡܬܐ ܒܕܗܘ ܝܘܡܐ، ܩܕ ܗܘܚ ܦܪܝܩܐ ܙܐ ܐܘܦ ܡܢ ܦܨܚܐ ܕܝܗܘܕܝ̈ܐ. ܗܘܝܐ ܗܘܐ ܠܗ ܗܡܙܡܬܐ ܡܢ ܚܕܟܡܐ ܥܠܢ̈ܐ ܕܝܢ ܕܝܢܐ ܓܘ ܗܢܕܣܬܢ، ܩܕ ܒܛܠܒܐ ܝܗܘܐ ܩܕ ܡܢܚܐ ܕܡܪܝ ܛܝܡܬܐܘܣ ܐܒܝܡܟ، ܐܝܢܝ ܕܝܗܘܐ ܡܝܛܪܦܘܠܝܛܐ ܕܥܕܬܐ ܕܝܢ ܓܘ ܗܢܕܣܬܢ، ܘܦܝܫܐ ܝܗܘܐ ܣܝܡܐ ܡܢ ܩܕܡ ܡܢܚܐ ܡܪܝ ܝܘܣܦ ܚܢܢܝܫܘܥ. ܐܦܣܩܘܦܐ ܕܐܝܬܠܢ ܬܡܐ ܓܘ ܗܢܕܣܬܢ ܘܡܝܛܪܦܘܠܝܛܐ ܕܝܠܗ ܡܪܝ ܐܦܪܝܡ، ܒܐܡܪܐ ܝܠܗ ܩܕ ܚܙܝܐ ܝܢܐ ܥܓܒܘܝܬ̈ܐ ܡܢܗ، ܘܐܢܫ̈ܐ ܗܡܢܝ ܒܝܗ، ܝܥܢܝ ܚܫܒܝ ܠܗ ܚܕ ܩܕܝܫܐ. So ܒܛܠܒܐ ܝܗܘܐ ܩܕ ܦܐܫ ܡܘܥܪܐ ܓܘ ܥܕܬܐ ܚܕ ܩܕܝܫܐ. So ܐܚܢܢ ܠܐ ܡܨܚ ܚܪܝܫܐ ܐܗܐ ܡܢܕܝ ܥܒܕܚ ܠܗ، ܘܕܐܗܐ ܡܘܬܒ ܠܢ ܐܘܦ ܐܝ ܬܡܐ ܚܕܐ ܣܥܬܐ ܡܢ ܡܪܝ ܐܦܪܝܡ ܡܘܟܢ ܕܝܠܗ ܡܝܛܪܦܘܠܝܛܐ ܕܝܢ ܓܘ ܗܢܕܣܬܢ، ܘܬܪܝ ܗܕܢ̈ܐ ܐܚܪ̈ܢܐ، ܡܪܝ ܐܦܪܝܡ ܚܡܝܣ ܘܡܪܝ ܝܘܚܢܢ، ܕܝܠܗ ܐܘܦ ܐܦܣܩܘܦܐ ܕܝܢ ܗܢܕܘܝܐ ܝܠܗ ܓܘ ܗܢܕܣܬܢ، ܩܕ ܐܢܝ ܒܬ ܥܒܕܝ، ܒܬ ܓܡܥܝ ܚܕ collection ܒܘܬ ܡܢܚܐ ܡܪܝ ܝܘܣܦ، ܘܗܪ ܗܕܟ ܙܐ ܒܘܬ ܡܢܚܐ ܡܪܝ ܛܝܡܬܐܘܣ ܐܒܝܡܟ، ܠܣܗܕܘܝܬ̈ܐ ܕܐܢܫ̈ܐ. ܝܥܢܝ ܡܪܝ ܝܘܣܦ ܡܢܚܐ، ܐܚܢܢ ܡܘܥܪܐ ܝܘܚ ܕܘܟܪܢܗ ܦܐܫ ܥܒܝܕܐ ܓܘ ܝܪܚܐ ܕ7، ܐܝܢܐ beatified ܠܐ ܝܠܗ ܦܝܫܐ ܥܒܝܕܐ، ܝܥܢܝ ܗܠܐ ܠܐ ܝܠܗ ܥܕܬܐ ܡܘܬܒܬܗ ܐܝܟ ܚܕ ܩܕܝܫܐ ܓܘ ܥܕܬܐ، ܐܝܢܐ ܐܗܐ ܒܬ ܫܩܠܚ ܐܝܢܐ ܐܡܪܚ ܙܒܛܘܝܬ̈ܐ ܘܟܬܒܝܬ̈ܐ ܕܐܢܫ̈ܐ ܘܡܘܕܝ ܐܢܝ ܥܠܢ̈ܐ ܕܥܕܬܐ ܥܒܝܕܐ ܝܢܐ ܡܢ ܥܓܒܘܝܬ̈ܐ ܘܦܝܫܝ ܚܪܬܐ ܒܚܝܠܐ ܕܐܠܗܐ ܡܘܥܪܐ ܓܘ ܥܕܬܐ ܐܝܟ ܩܕܝܫ̈ܐ. ܒܘܬ ܝܘܪܘܦ، ܡܛܠܒܐ ܕܝܝ ܝܗܘܐ ܡܢ ܟܢܘܫܝܐ ܩܕ ܗܘܝ ܠܢ ܚܕ ܐܦܣܩܘܦܐ ܐܚܪܢܐ ܩܐ ܝܘܪܘܦ. So ܒܚܝܠܐ ܕܐܠܗܐ ܡܘܚܫܚ ܠܢ ܩܕ ܝܘܪܘܦ ܒܬ ܦܝܫܐ ܦܘܠܝܬܐ ܠܬܪܝ ܣܗܡ̈ܐ. ܝܥܢܝ ܚܕ ܐܦܣܩܘܦܐ ܐܚܪܢܐ ܒܫܩܠ ܚܕ ܡܫܬܐܠܢܘܬܐ ܐܚܪܬܐ، ܐܝܢ ܒܬ ܗܓܚ ܠܗ ܓܘ ܟܢܘܫܝܐ ܡܘܕܝ ܐܬܪ̈ܘܬܐ ܐܚܪ̈ܢܐ، ممكن Germany ܝܠܗ، Holland ܝܠܗ، Austria ܝܠܗ، Sweden ܝܠܗ، ܕܘܟܢ̈ܐ ܐܚܪ̈ܢܐ ܒܬ ܦܝܫܐ ܦܘܠܝܬܐ. ܩܕ ܗܘܝ ܠܢ ܚܕ ܐܦܣܩܘܦܐ ܐܚܪܢܐ، ممكن ܚܕ ܐܚܪܢܐ، ܩܕ ܒܚܝܠܐ ܕܐܠܗܐ ܗܘܝ ܦܠܚ̈ܐ ܠܐܟܐ ܓܘ ܝܘܪܘܦ. ܘܐܗܐ ܐܝܟ ܕܐܡܝܪܝ ܝܗܘܐ ܡܛܠܒܐ ܕܝܝ. ܕܝܚ ܗܘܐ ܓܘ ܟܢܘܫܝܐ ܙܐ ܚܣܝܘܬܐ ܡܪܝ ܣܪܓܝܣ ܝܘܣܦ، ܐܝܢܝ ܕܝܠܗ ܐܦܣܩܘܦܐ ܕܝܢ، ܗܠܒܬ ܗܘ ܝܗܘܐ ܓܘ ܒܓܕܕ ܟܘܪܣܝܐ ܕܝܗ، ܐܝܢܐ ܫܒܝܩܐ ܝܗܘܐ، ܦܠܝܛܐ ܝܗܘܐ، ܚܝܫܐ ܝܗܘܐ ܠܐܡܪܝܟܐ. ܘܬܡܐ ܐܚܪܢܐ ܠܝܬ ܠܗ، ܝܥܢܝ ܗܘܦܪܟܝܐ، ܠܝܬ ܠܗ ܚܕ ܟܘܪܣܝܐ ܩܕ ܐܬܐ ܐܝܟ ܐܦܣܩܘܦܐ ܩܐ ܡܫܬܐܠܢܐ. ܝܥܢܝ ܩܐ ܛܘܦܣܐ ܐܢܐ ܩܘܕܡܐ ܫܒܩܢ ܝܘܪܘܦ ܬܠܬܐ ܦܣܣܐ، ܐܙܠܢ ܩܐ ܛܘܦܣܐ ܠܐܪܝܙܘܢܐ. ܐܡܪܢ ܐܢܐ ܝܘܢ ܐܦܣܩܘܦܐ ܕܠܐܟܐ، ܠܐ ܗܘܝܐ. ܩܢܘܢܐܝܬ، ܩܢܘܢ ܣܘܢܗܕܝܩܝܐ ܠܐ ܩܒܠ ܠܗ. ܘܒܥܕܢܗ ܪܒܐ ܓܗ̈ܐ ܛܠܝܒܐ ܝܗܘܐ ܩܕ ܫܩܠ ܗܘܐ ܚܕܟܡܐ ܡܪܥܝܬ̈ܐ ܓܘ ܟܠܝܦܘܪܢܝܐ، ܐܝܢܐ ܐܝܟ ܩܢܘܢ ܣܘܢܗܕܝܩܝܐ ܠܐ ܦܝܫܐ ܗܘܐ ܩܒܠܬܐ. ܘܒܥܕܢܗ ܡܪܝ ܕܢܚܐ، ܐܠܗܐ ܡܢܝܚ ܠܗ، ܐܝܟ ܦܛܪܝܪܟܐ ܛܠܝܒܐ ܝܗܘܐ ܡܢ ܡܪܝ ܣܪܓܝܣ ܩܕ ܕܥܪ ܗܘܐ ܠܒܓܕܕ، ܐܝܢܐ ܒܓܢܗ ܐܡܝܪܗ ܐܢܐ ܠܐ ܕܥܪܢ ܠܒܓܕܕ. So ܓܘ ܕܐܗܐ ܟܢܘܫܝܐ، ܚܣܝܘܬܐ ܕܡܪܝ ܣܪܓܝܣ ܡܘܩܪܒ ܠܗ ܠܡܫܬܐܠܢܘܬܐ ܕܝܗ، ܝܥܢܝ استقالة ܕܝܗ، ܘܡܢ ܟܠܗ ܘܓܒܘܝܬ̈ܐ ܥܕܬܢܝ̈ܐ. ܐܝܢܐ ܗܠܒܬ ܝܠܗ ܐܦܣܩܘܦܐ ܕܝܢ ܘܗܪ ܝܠܗ ܓܘ ܟܠܝܦܘܪܢܝܐ، ܘܗܡܘܢܐ ܝܘܢ ܩܕ ܚܝܠܐ ܕܐܠܗܐ ܐܝܡܢ ܦܝܫܐ ܛܠܒܬܐ ܡܢܗ ܚܕ ܡܢܕܝ ܒܬ ܗܘܐ ܗܝܪܢܐ ܩܐ ܬܡܐ ܝܢ ܕܘܟܢ̈ܐ ܐܚܪ̈ܢܐ. ܐܝܬ ܗܘܐ ܠܢ ܙܐ ܒܘܬ ܗܢܕܣܬܢ، ܐܘܦ ܐܢܝ ܛܠܒ ܠܗܘܢ ܚܕ ܡܪܥܝܬܐ، ܚܕ ܗܘܦܪܟܝܐ ܐܚܪܬܐ ܓܘ إمارات، ܝܐܙܠ ܠܗ ܚܣܝܘܬܐ ܕܡܪܝ ܝܘܚܢܢ ܡܢ ܗܢܕܣܬܢ، ܝܐܙܠ ܬܡܐ ܝܗܒܠ ܩܐ ܚܠܡܬ ܩܐ ܚܕܟܡܐ ܡܢ ܗܢܕܘܝ̈ܐ، ܐܘܦ ܐܢܝ ܝܗܒܠ ܠܢ ܚܕ ܫܡܐ ܩܐ ܕܝܗ، ܐܝܬ ܠܗ ܚܕ ܡܢܕܝ ܕܡܬܚܪܢ ܠܗ ܠܐܟܐ. ܘܗܪ ܕܗܝ ܥܕܢܐ ܙܐ ܚܕ ܡܢ ܩܛܥܝܬ̈ܐ ܕܥܒܝܕܐ ܗܘܐ ܠܢ ܝܗܘܐ ܟܠܗ ܟܢܘܫܝܐ ܕܗܘܝܐ ܝܢܐ ܡܢ ܙܒܢܐ ܕܢܝܚ ܢܦܫܐ ܡܪܝ ܕܢܚܐ ܦܛܪܝܪܟܐ، ܡܢ 76 ܘܗܠ ܥܕܢܐ ܕܡܢܝܚ ܠܗ، ܐܢܐ ܟܠܗ ܟܬܝܒܐ ܝܘܚ ܗܘܐ، ܐܢܐ ܟܬܝܒܐ ܝܘܢ ܗܘܐ ܘܦܫܐ ܢܝܠܘܣ ܗܘܝܪܐ ܗܘܐ ܓܘܗ. ܐܝܢܐ ܐܝܬܚܢ ܚܕ ܡܢ ܓܘ ܟܢܘܫܝܐ ܩܕܡܝܐ ܕ76، ܡܘܬܒܐ ܝܗܘܐ ܚܕܐ ܩܛܥܬܐ، ܐܝܢܝ ܕܒܥܕܢܐ ܐܡܝܪ ܗܘܐ ܠܝ ܩܐ ܡܢܚܐ ܕܡܪܝ ܕܢܚܐ ܦܛܪܝܪܟܐ، ܐܡܝܪܗ ܕܘܙ ܚܠܛܐ ܝܗܘܐ، ܐܝܢܐ ܒܥܝܚ ܡܕܪܣܚ ܠܗ ܘܠܐ ܗܘܐ ܠܗ، ܡܢܝܚ ܠܗ ܡܣܟܢܐ، ܐܠܗܐ ܡܢܝܚ ܠܗ. ܝܗܘܐ ܓܘ ܟܢܘܫܝܐ ܕ76 ܐܝܡܢ ܓܒܘܝܐ ܝܢܐ ܩܐ ܡܪܝ ܕܢܚܐ ܐܦܣܩܘܦܐ ܕܐܝܪܢ، ܩܕ ܣܝܡܐ ܗܘܐ ܠܦܛܪܝܪܟܐ، ܡܩܛܥܝܐ ܝܢܐ ܓܘ ܟܢܘܫܝܐ ܩܕ ܦܐܫ ܓܘܒܝܐ ܚܕ ܐܦܣܩܘܦܐ ܐܬܘܪܝܐ ܩܕ ܗܘܐ ܦܛܪܝܪܟܐ. ܘܐܗܐ ܝܗܘܐ ܚܠܛܐ. ܣܒܒ ܠܐ ܗܘܝܐ ܡܬܚ ܡܐܝܟܐ ܓܪܓ ܗܘܐ ܗܘ ܦܛܪܝܪܟܐ. ممكن ܝܠܗ ܨܝܢܝܐ، ممكن ܝܠܗ ܗܢܕܘܝܐ، ممكن ܒܬ ܗܘܐ ܚܕ ܥܪܒܝܐ، ܒܬ ܗܡܢ، ܒܬ ܗܘܐ ܦܛܪܝܪܟܐ ܓܘ ܥܕܬܐ. So ܐܗܐ ܝܗܘܐ ܚܠܛܐ، ܝܥܢܝ ܟܡܐ ܕܓܘܪܒ ܠܢ ܐܚܪܢܐ ܩܕ ܥܒܕܚ ܗܘܐ ܠܗ، ܠܐ ܗܘܐ ܗܘܐ ܠܗ ܥܕܢܐ ܐܝܟ ܕܐܡܪܝ، ܡܘܢܝܚ ܗܘܐ ܠܗ ܡܢܚܐ ܕܦܛܪܝܪܟܐ. ܐܝܢܐ ܐܕܝܐ ܓܘ ܟܢܘܫܝܐ ܩܛܝ ܠܢ ܩܕ ܐܝ ܐܚܪܢܐ ܦܝܫܐ ܫܩܠܬܐ. ܟܠ ܚܕ ܗܕܡܐ ܕܟܢܘܫܝܐ ܗܢܕܘܝܐ ܝܠܗ ܡܢܝ ܕܝܠܗ، ܐܝܬ ܠܗ ܗܩܘܬܐ nominate ܥܒܕ ܠܗ ܓܢܗ ܐܝܡܢ ܦܐܫ ܓܘܒܝܐ ܩܐ ܣܝܡܝܕܐ ܕܦܛܪܝܪܟܘܬܐ. ܐܦ ܙܐ ܡܘܬܒ ܠܢ ܩܢܘܢ ܩܕ ܩܫ̈ܐ ܕܡܛܝܐ ܝܢܐ 67 ܫܢ̈ܐ، ܠܐ ܥܒܕܐ ܩܫܐ ܢܝܠܘܣ ܟܡܐ ܝܠܗ ܐܕܝܐ؟ 50 ܠܐ ܝܠܗ ܗܘܝܐ. ܠܐ ܚܒܪ 50. ܩܫ̈ܐ ܕܡܛܝ 67 ܫܢ̈ܐ ܒܬ ܝܗܒܝ، ܒܬ ܡܩܪܒܝ ܫܠܝܬܐ ܕܝܗ، ܝܥܢܝ ܫܠܝ، resign ܥܒܕܝ. ܐܝܬ ܠܗ ܕܗܘ ܐܦܣܩܘܦܐ ܡܝܛܪܦܘܠܝܛܐ ܣܢܝܩܐ ܝܠܗ ܒܚܙܝܐ ܝܠܗ ܩܕ ܩܫܐ ܗܠܐ ܨܦܝܝ ܝܠܗ ܚܘܠܡܢܐܝܬ، ܡܨܐ ܛܠܒ ܡܢܗ ܩܕ ܥܒܕ ܚܠܡܬܐ. ܐܝ ܐܕܝܐ ܡܘܙܝܕܐ ܠܢ 67 ܫܢ̈ܐ ܣܒܒ ܐܕܝܐ ܒܣܘܝܕܢ ܕܘܟܢ̈ܐ ܐܚܪ̈ܢܐ ܡܘܙܝܕܐ ܠܢ، ܡܢ 65 ܡܘܙܝܕܐ ܠܢ ܬܪܝ ܫܢ̈ܐ ܐܚܪ̈ܢܐ. ܗܠܒܬ ܐܘܦ ܩܐ ܐܦܣܩܘܦ̈ܐ، ܐܝܡܢ ܕܐܦܣܩܘܦܐ ܙܐ ܡܛܝܐ ܝܠܗ 75 ܫܢ̈ܐ، ܐܝ ܗܘܝܐ 55 ܫܢ̈ܐ ܩܕ ܓܠܕܐ ܦܠܛܚ ܗܘܐ. ܐܝܢܐ ܐܝܡܢ ܡܛܝܐ ܝܠܗ 75 ܫܢ̈ܐ، ܐܦܣܩܘܦܐ ܡܨܐ ܡܩܪܒ ܫܠܝܬܐ ܕܝܗ، ܝܥܢܝ resignation ܕܝܗ، ܩܕ ܡܨܐ ܚܕ ܐܦܣܩܘܦܐ ܐܚܪܢܐ ܓܗܠ ܩܕ ܫܩܠ ܚܠܡܬܐ. ܗܠܒܬ ܐܢܐ ܡܢܕܝܢ̈ܐ ܥܒܕܐ ܝܘܚ، ܐܚܢܢ ܒܥܝܚ ܬܚܡܢܚ ܩܐ ܡܢܬܝܬܐ ܕܥܕܬܐ ܐܝܟ ܕܐܡܪܝ. ܣܒܒ ممكن ܐܝܓܗ ܕܡܛܝܐ ܚܕ ܫܢ̈ܐ ܓܘܪܘܬܐ ܐܚܪܢܐ ܡܘܚܐ ܠܐ ܝܠܗ استوعاب ܗܘܝܐ. ܠܐ ܝܘܚ ܡܨܝܐ ܩܒܠܚ ܡܢܕܝܢ̈ܐ، ܠܐ ܝܘܚ ܡܨܝܐ ܕܗܘܚ productive ܩܐ ܥܕܬܐ، ܠܐ ܝܘܚ ܡܨܝܐ ܕܗܘܚ ܥܒܕܚ ܫܘܠܢ̈ܐ ܩܐ ܥܕܬܐ. ܒܘܬ ܕܐܗܐ ܚܕ ܡܢ ܣܒܒ̈ܐ ܕܐܢܐ ܛܠܒ ܠܝ ܗܝ ܒܣܝܡܐ ܟܢܘܫܝܐ ܩܕ ܗܘܐ ܠܢ ܚܕ ܐܦܣܩܘܦܐ ܐܚܪܢܐ، ܣܒܒ ܐܝܡܢ ܫܘܪܐ ܠܝ ܐܢܐ ܝܗܘܐ ܓܘ 33 ܫܢ̈ܐ ܫܘܪܐ ܠܝ ܐܦܣܩܘܦܐ، ܟܠܗ ܝܘܪܘܦ ܒܩܕܠܝ ܝܗܘܐ، ܐܘܦ ܡܢܚܐ ܕܡܪܝ ܕܢܚܐ ܐܡܝܪܗ ܗܘ ܝܘܩܪܐ ܒܘܫ ܓܘܪܐ ܡܪܝ ܥܒܕܝ ܫܘܢ ܕܘܚ. ܐܝܢܐ ܐܕܝܐ ܐܚܪܢܐ ܒܬܪ ܥܒܪܢ ܒܫܢ̈ܐ ܠܐ ܝܘܚ ܡܨܝܐ ܐܚܪܢܐ، ܟܠ ܕܘܟܢ̈ܐ ܡܛܢ ܠܐ ܝܘܚ ܡܨܝܐ. ܩܐ ܒܘܬ ܕܐܗܐ ܣܢܩ ܠܢ ܩܕ ܐܝܬ ܗܘܐ ܠܗ ܚܕ ܐܦܣܩܘܦܐ. So، ܐܘܦ ܐܦܣܩܘܦܐ ܐܝܡܢ ܡܛܝܐ ܝܠܗ 75 ܫܢ̈ܐ ܡܨܐ ܕܡܩܪܒ ܫܠܝܬܐ ܕܝܗ. ܒܕܗܝ ܥܕܢܐ ܙܐ ܐܝܟ ܕܐܡܝܪ ܗܘܐ ܠܝ ܒܫܪܝܬܐ ܩܛܝ ܗܘܐ ܠܢ ܩܕ ܚܕ ܐܦܣܩܘܦܐ ܚܕܬܐ ܗܘܐ ܩܐ ܣܝܥܬܐ ܕܥܠܝܡܘܬܐ، ܚܝܠܐ ܕܐܠܗܐ ܡܘܕܝ ܠܝ ܩܕ ܝܘܚܢ ܝܠܗ ܩܫܐ ܢܪܣܝ ܝܘܚܢܣ، ܐܢ ܐܠܗܐ ܒܣܡܐ ܠܗ ܘܓܒܝ ܠܗ، ܗܘ ܒܬ ܦܐܫ ܣܝܡܐ ܐܦܣܩܘܦܐ. ܐܝܢܐ ܩܐ ܗܕܝܐ ممكن ܦܐܫ ܡܘܪܡܐ ܠܕܪܓܐ ܕܟܠ ܐܦܣܩܘܦܘܬܐ ܩܕ ܫܩܠ ܡܫܬܐܠܢܘܬܐ. ܘܡܢܕܝ ܐܚܪܝܐ ܝܠܗ ܩܕ ܒܘܬ ܩܢܘܢܐ ܕܥܕܬܐ، ܐܝܬܠܢ، ܝܥܢܝ، stadgar ܐܝܟ ܕܐܡܪܚ، ܐܝܬܠܢ ܠܐܟܐ constitutions، ܕܘܟܢ̈ܐ ܦܪ̈ܝܫܐ، ܡܘܬܒ ܠܢ ܬܡܐ ܚܕܐ ܣܝܥܬܐ ܒܚܒܫܐ ܡܢ ܚܣܝܘܬܐ ܡܪܝ ܦܘܠܘܣ ܐܦܣܩܘܦܐ ܕܫܝܟܓܘ، ܘܚܕܟܡܐ ܗܕܡ̈ܐ ܐܚܪ̈ܢܐ ܩܕ ܓܫܩܝ ܠܗܘܢ ܟܠܗ ܐܢܐ قوانين ܝܢ ܪܝܙܐ ܓܘܝܐ، نظام داخلي، ܕܐܝܬܠܢ ܓܘ ܐܬܪ̈ܘܬܐ. ܐܝܢܐ ܐܢܐ ܐܡܪܝ ܩܐ ܟܢܘܫܝܐ ܣܘܢܗܕܝܩܝܐ ܪܒܐ ܙܚܡܬ ܝܠܗ ܝܘܪܘܦ، ܣܒܒ ܝܘܪܘܦ ܠܐ ܝܠܗ ܐܝܟ ܐܡܪܝܟܐ. ܐܡܪܝܟܐ ܐܝܬ ܠܗ ܩܢܘܢܐ ܕܓܢܗ. ܐܝܢܐ ܝܘܪܘܦ ܩܢܘܢܐ ܕܣܘܝܕܢ، ܓܪܡܢ ܠܐ ܩܒܠܐ ܠܗܘܢ، ܓܪܡܢ ܠܐ ܩܒܠܐ ܩܢܘܢܐ ܕEngland، England ܠܐ ܩܒܠܐ ܩܢܘܢܐ ܕܗܘܠܢܕ. So ܝܠܗ ܪܒܐ ܪܒܐ ܥܣܩܐ. ܐܝܢܐ ܒܚܝܠܐ ܕܐܠܗܐ ܐܝ ܣܝܥܬܐ ܕܡܪܝܙܝ ܠܗ ܒܬ ܦܬܚܝ ܒܚܝܠܐ ܕܐܠܗܐ ܩܐ ܕܥܬܝܕ ܩܐ ܡܪܝܙܬܐ ܕܐܗܐ ܡܢܕܝ. ܘܐܢܐ ܡܢܕܝܢ̈ܐ ܕܩܛܝ ܠܢ ܝܗܘܐ ܟܠܗ ܒܓܪܫܬܐ ܕܪܢܐ ܕܟܠܢ ܐܦܣܩܘܦ̈ܐ ܐܝܟ ܕܐܡܪܝ ܫܒܘܩ ܡܢ ܚܣܝܘܬܐ ܡܪܝ ܐܝܣܚܩ ܣܒܒ ܗܘ ܠܐ ܝܗܘܐ ܚܕܝܪܐ. ܣܒܒ ܡܢ ܩܕܡ ܥܕܢܐ ܫܘܬ ܦܦܐ، ܗܪ ܚܕܒܫܒܐ ܩܝܕܡܬܐ ܦܠܛ ܗܘܐ ܠܢ 27 ܡܢ ܐܪܒܝܠ ܩܐ ܬܘܪܟܝܐ، ܩܐ ܐܣܛܢܒܘܠ، ܘܠܐܟܐ ܒܥܝܢ ܬܢܢ ܩܐ ܕܝܘܟܘܢ، ܐܝܬܠܝ ܣܒܪܐ ܩܕ ܚܕ ܓܗܐ ܐܡܪܝ ܩܐ ܕܝܘܟܘܢ. ܐܢܐ ܡܚܫܚܢ ܗܝܟ ܥܕܢܐ ܐܢܫ̈ܐ ܕܝܢ ܕܝܢܐ ܒܪܚܫܐ ܠܬܘܪܟܝܐ ܝܠܗ ܗܘ ܚܠܛܐ ܒܘܫ ܓܘܪܐ ܕܝܢܐ ܥܒܕܐ ܐܗܐ ܝܠܗ. ܒܪܚܫܐ ܝܢܐ ܡܢ ܓܒܐ ܕܐܙܠܝ ܠܝܘܢܢ ܘܐܙܠܝ ܕܘܟܢ̈ܐ ܐܚܪ̈ܢܐ ܩܐ semester ܕܝܗܝ ܒܪܚܫܐ ܝܢܐ ܬܘܪܟܝܐ. ܐܢܐ ܓܘ مطار ܬܘܪܟܝܐ ܝܘܢ ܗܘܐ ܐܢܐ ܘܡܪܝ ܝܘܚܢܢ. ܡܪܝ ܝܘܚܢܢ ܡܦܫܡܢܬܐ ܝܠܗ ܠܐ ܡܨܐ ܩܒܠ ܠܗ ܩܕ ܠܒܫ jacket. ܗܡܫܐ ܚܙܝܬܘܢ ܝܠܗ ܗܕܟܐ ܘܕܩܢܗ ܝܪܝܟܐ ܝܠܗ ܟܘܡܐ. ܐܢܐ ܒܚܙܝܐ ܝܘܢ ܗܘܐ ܬܡܐ ܡܢ ܕܐܢܝ ܐܒܘ ܕܩܢܐ ܕܝܗ ܕܠܐ ܣܡܝܠܗ، ܓܫܘܩܐ ܝܘܚ ܚܕܐ ܓܫܩܬܐ ܒܝܢ ܐܝܟ ܐܢ ܒܥܝ ܐܟܠܝ ܠܢ. ܐܝ ܓܘ مطار، ܘattitude ܕܝܗ، أسلوب ܕܝܗ تعامل ܡܢܢ ܪܒܐ ܪܒܐ ܡܣܩܕܢܐ ܝܗܘܐ. ܝܥܢܝ ܒܓܘܓܐ ܝܘܚ ܗܘܐ ܐܢܐ ܘܡܪܝ ܝܘܚܢܢ، ܐܬܐ ܠܗ ܚܕ ܐܢܫܐ، ܓܘܫܩ ܠܝ ܒܝܕܥܝ ܠܝ ܩܕ ܒܥܐ ܒܩܪ. ܐܬܐ ܠܗ ܒܚܙܝܐ ܣܡܝܠܐ ܠܝܬ ܠܗ. ܐܝܢܐ ܐܡܝܪܗ ܩܐ ܕܝܝ ܐܢܐ ܡܢ ܐܪܓܢܬܝܢܐ ܝܘܢ. ܐܡܝܪܝ ܚܬܪܓܡ ܝܘܬ ܐܢܬ ܡܢ ܐܪܓܢܬܝܢܐ ܝܘܬ؟ ܐܡܝܪܗ ܗܐ ܡܢ ܐܪܓܢܬܝܢܐ ܝܘܢ. ܐܝܢܐ ܠܐ ܝܗܘܐ، ܒܝܕܥܝܐ ܡܢ ܬܡܐ ܝܗܘܐ. ܐܡܝܪܗ ܩܐ ܕܝܝ ܐܢܐ ܐܚܬܘܢ ܕܐܝܟܐ ܝܬܘܢ؟ ܣܒܒ ܐܢܐ ܠܒܝܫܐ ܝܘܢ ܗܘܐ ܨܘܪܐ ܣܡܘܩܬܐ ܘcollar ܕܝܝ ܡܘܬܒܐ ܝܘܢ ܗܘܐ ܒܨܠܝܒܐ ܓܘ ܓܟܝܬܐ. ܐܡܝܪܝ ܐܢܐ ܕܥܝܪܩ ܝܘܢ، ܗܘ ܬܡܠܨ ܠܝ، ܐܡܝܪܗ ܕܥܝܪܩ، ܐܙ ܒܬ ܚܘܪܐ ܩܡ، ܐܘ ܫܘ ܓܪܓ ܗܘܢ ܟܘܡܐ. ܣܒܒ ܡܢ ܥܝܪܩ ܝܘܢ ܓܪܓ ܗܘܢ ܚܕ ܓܗܐ ܐܝܟ ܕܝܗ ܟܘܡܐ. ܐܡܝܪܝ ܩܡ ܕܡܪܐ، ܐܡܝܪܝ ܡܢ ܥܝܪܩ ܝܘܢ، ܟܡܐ ܦܠܝܛܐ ܡܢ ܥܝܪܩ. ܐܡܝܪܗ ܐܚܬܘܢ ܡܘܕܝ ܝܬܘܢ ܟܪܣܛܝܢܐ؟ ܐܡܝܪܝ ܗܠܒܬ ܟܪܣܛܝܢܐ. ܐܡܝܪܗ ܫܘܚܠܦܐ ܝܬܘܢ ܗܘܝܬܘܢ ܟܪܣܛܝܢܐ؟ ܐܡܝܪܝ ܠܐ، ܟܪܣܛܝܢܐ ܝܘܚ. ܡܢ ܒܒܢ ܝܡܢ ܟܪܣܛܝܢܐ ܝܘܚ. ܫܘܪܐ ܠܗ ܒܩܘܪܐ ܒܘܩܪܐ ܘܫܪܟܐ، ܡܘܕܝ ܝܬܘܢ ܐܬܝܐ ܠܐܟܐ؟ ܐܡܝܪܝ ܩܡ ܕܒܩܘܪܐ ܝܐ ܒܘܩܪܐ؟ ܐܡܝܪܝ ܡܘܕܝ ܗܩܘܬܐ ܐܝܬܠܘܟ ܕܒܩܪܬ ܩܐ ܕܝܝ ܒܘܩܪܐ؟ ܘܐܝܟܐ ܒܐܙܠܝܬܘܢ ܡܢ ܠܐܟܐ؟ ܐܡܝܪܝ ܐܚܢܢ ܒܪܚܫܐ ܝܘܚ ܟܣ ܪܘܡܐ. ܐܡܝܪܝ ܒܐܙܠܚ ܕܦܩܚ ܒܩܕܝܫܘܬ ܦܦܐ. ܐܡܝܪܗ ܐܢܐ ܫܩܠܬ ܠܗ ܝܠܗ ܣܒܒ ܚܕ ܐܢܫܐ ܪܒܐ ܙܝܓܢ ܝܠܗ. Anyway، ܝܥܢܝ ܚܕܟܡܐ ܐܢܫ̈ܐ ܡܣܩܕܢ̈ܐ ܒܕܘܙܘܬܐ. So ܐܢܐ ܓܘܒܢ ܕܝܘܟܘܢ ܚܕܟܡܐ ܡܢܘܟܘܢ ܒܫܩܠܐ ܝܢܐ ܓܢܝܗܝ ܒܪܚܫܐ ܠܬܘܪܟܝܐ، ܒܪܚܫܐ ܠܬܡܐ. ܒܕܘܙܘܬܐ ܩܐ ܗܕܟܐ ܐܬܪ̈ܘܬܐ أصلاً ܠܐ ܝܠܗ ܐܢܢܩܝܬܐ ܩܕ support ܥܒܕܝܬܘܢ ܝܠܗܘܢ، ܩܕ ܐܙܠܝܬܘܢ ܡܢܝܚܝܬܘܢ ܓܘ ܐܬܪ̈ܘܬܐ ܕܝܗܝ. ܘܕܐܟܝ ܗܘܝܐ، 2 ܣܥܬ̈ܐ ܝܗܘܐ. 2 ܣܥܬ̈ܐ ܝܗܘܐ ܣܦܪܬܢ ܓܘ airport. ܐܝܢܐ ܡܛܐ ܠܢ ܩܐ Vatican، ܩܐ ܪܘܡܐ ܡܥܢܝܐ، ܗܠܒܬ، ܝܥܢܝ دولة الفاتيكان، ܒܝܕܥܝܐ ܝܬܘܢ ܪܘܡܐ ܝܠܗ دولة في دولة. ܝܥܢܝ Vatican ܝܠܗ ܚܕ دولة، ܬܚܘܬ ܪܫܢܘܬܐ ܕܩܕܝܫܘܬ ܦܦܐ. ܐܢܝ ܫܘܕܪܐ ܝܗܘܐ ܐܢܫ̈ܐ ܕܚܘܟܡܐ ܘܐܘܛܘܡܒܝܠ̈ܐ ܘܫܩܠ ܠܗܘܢ ܩܐ ܩܕܝܫܘܬ ܦܦܐ ܝܪܟܐ ܘܩܐ ܕܝܢ ܕܝܘܚ ܗܘܐ ܬܡܐ ܩܡ ܠܒܠܝ ܠܢ ܠVatican. ܚܕܟܡܐ ܐܘܬܓ̈ܐ ܡܘܪܝܙܐ ܝܗܘܐ ܩܐ ܟܠܢ، ܨܠܐ ܠܢ ܬܠܬܐ ܐܪܒܥܐ ܝܘܡܢ̈ܐ ܦܝܫ ܠܢ ܬܡܐ. ܝܘܡܐ ܕܬܪܝ، ܚܡܫܒܫܒܐ، ܣܥܬ 9:30 ܩܕܡܬܐ ܚܫ ܠܢ ܠܕܘܟܐ ܕܫܪܐ ܦܦܐ ܓܘܗ، ܪܘܒܥ ܣܥܬ ܩܕܡ ܥܕܢܐ ܩܕܝܫܘܬ ܦܛܪܝܪܟܐ، ܩܕܝܫܘܬ ܦܦܐ، ܩܕܡܝܬܐ ܐܢܝ ܝܬܒܝ، ܐܢܝ مترجم ܝܗܘܐ ܚܣܝܘܬ ܡܪܝ ܐܒܐ، ܣܒܒ ܦܦܐ ܠܐ ܝܕܥ English. ܘܗܘܡܙܡ ܠܗܘܢ ܩܕܡܝܬܐ، ܐܝܡܐ ܒܘܬ ܫܠܡܐ ܘܒܘܬ ܨܠܘܬܐ ܡܢ ܐܘܕܠܐ ܘܫܪܟܐ. ܚܪܬܐ ܐܚܢܢ ܐܬܐ ܠܢ ܥܒܪܢ، ܐܢܐ ܚܙܝܘܢ ܩܕ ܬܠܬܐ ܓܗ̈ܐ ܗܘܝܢ ܬܡܐ ܡܢ ܡܢܚܐ ܕܒܕܪܚܐ. ܥܒܪܢ ܕܪܐ ܠܢ ܫܠܡܐ ܘܚܪܬܐ ܗܘܐ ܠܗ ܗܡܙܡܬܐ ܕܩܕܝܫܘܬ ܦܛܪܝܪܟܐ، ܝܗܘܐ English، ܡܪܝ ܓܝܘܪܓܝܣ ܒEnglish ܩܪܝܐ ܠܗ، ܘܦܦܐ ܩܪܐ ܠܗ ܒܐܝܛܠܝ. ܗܡܙܘܡܐ ܝܘܚ ܒܘܬ ܫܠܡܐ ܓܘ ܕܘܢܝܐ، ܒܘܬ ܩܪܒܢܬܐ ܕܥܕܬܐ ܡܢ ܐܘܕܠܐ، ܒܘܬ ܕܐܗܐ ܣܥܬ ܕܡܪܝܘܙܐ ܝܘܚ ܒܚܝܠܐ ܕܐܠܗܐ ܩܕ ܡܛܐ ܠܚܕ ܢܝܫܐ ܦܠܛܐ ܨܦܝܝ ܕܗܘܐ ܒܝܠ ܥܕܬܢ ܘܒܝܠ ܥܕܬܐ ܕܝܗ. ܘܚܪܬܐ ܡܢܕܝ ܒܣܝܡܐ ܓܗܐ ܩܕܡܝܬܐ ܥܒܕܐ ܝܘܚ ܣܒܒ ܐܢܐ ܗܘܝܢ ܡܢ ܡܢܚܐ ܕܡܪܝ ܕܢܚܐ ܬܦܩ ܗܘܐ ܠܢ ܒܐܘܦ Benedict. ܐܗܐ ܡܢܕܝ ܠܐ ܝܗܘܐ ܥܒܝܕܐ ܩܕܡ ܥܕܢܐ، ܐܝܢܐ ܐܝܐ ܓܗܐ ܡܘܪܝܙܐ ܝܗܘܐ ܩܕ ܨܠܚ ܗܘܐ ܨܠܘܬܐ ܡܢ ܐܘܕܠܐ، ܣܒܒ ܦܪܩ ܠܢ، ܓܪܫ ܠܢ ܫܟܠܐ ܡܢ ܐܘܕܠܐ، ܥܒܪܢ ܓܘ ܚܕ chapel، ܬܡܐ ܨܘܠܐ ܠܢ ܨܠܘܬܐ، ܩܕܝܫܘܬ ܦܦܐ ܝܬܝܒܐ ܝܗܘܐ ܠܥܠ، ܘܩܕܝܫܘܬ ܦܛܪܝܪܟܐ ܙܐ ܝܬܝܒܐ ܝܗܘܐ ܠܥܠ، ܠܐ ܚܕ ܠܥܠ ܘܚܕ ܠܬܚܬ. So ܬܪܘܝܗܝ ܝܗܘܐ ܒܪܒܪ، ܬܪܘܝܗܝ ܟܘܪ̈ܣܘܬܐ ܝܗܘܐ ܒܪܒܪ. ܚܕ ܠܐܟܐ ܘܚܕ ܬܡܐ. ܐܚܢܢ ܡܢ ܓܒܐ ܕܝܢ ܡܘܪܝܙܐ ܝܘܚ ܗܘܐ ܚܕܟܡܐ ܨܠܘܝܬ̈ܐ ܒܠܫܢܐ ܥܬܝܩܐ، ܙܡܝܪܐ ܠܢ ܚܕ ܡܢܕܝ ܪܒܐ ܫܦܝܪܐ، ܘܗܪ ܗܕܟ ܙܐ ܩܕܝܫܘܬ ܦܦܐ ܨܠܘܬܐ ܝܗܒܠ ܗܘܐ ܠܗ، ܐܝܬ ܗܘܐ ܚܕܟܡܐ ܐܢܫ̈ܐ ܕܝܗܘܐ ܓܡܝܥܐ ܬܡܐ. ܐܝܡܢ ܦܪܩ ܠܢ ܡܢ ܕܗܘ ܡܢܕܝ ܕܥܒܝܕ ܠܢ، ܗܘ ܝܘܡܐ ܦܚܠ ܗܘܐ ܟܘܬܪܐ ܡܢܢ. ܨܠܐ ܠܢ ܓܘ Vatican ܒܓܢܗ، ܓܘ ܕܗܝ ܕܘܟܐ ܕܐܟܠܚ ܗܘܐ، ܚܕ ܡܝܙ ܡܘܪܝܙܐ ܝܗܘܐ ܚܕ ܝܪܝܟܐ، ܦܦܐ ܘܦܛܪܝܪܟܐ ܝܬܝܒܐ ܕܦܢܗ، ܐܚܢܢ ܙܐ ܝܬܝܒܐ ܝܘܚ ܚܕ ܒܪܩܘܒܠ ܕܝܗ. ܐܢܫܐ ܪܒܐ ܒܣܝܡܐ، ܚܕܟܡܐ ܓܗ̈ܐ ܡܣܟܢܐ ܘܕܝܗ ܫܝܚܐ ܒܛܠܝܐ ܗܘܐ ܙܐ. ܣܒܒ ܒܩܘܪܐ ܐܡܪܐ ܣܥܬ 4:30 ܩܕܡܬܐ ܩܝܡ. ܘܝܐ ܒܠܝܓܐ ܘܫܪܟܐ ܕܡܢܕܝܢ̈ܐ ܐܚܪ̈ܢܐ. ܐܝܢܐ ܓܡܥܬܐ ܡܢܝܗܝ ܝܗܘܐ ܪܒܐ ܨܦܝܝ، ܟܬܒܐ ܠܢ ܐܝܟ ܕܐܡܝܪܝ ܒܫܪܝܬܐ، ܐܚܢܢ ܐܝܬܠܢ ܚܕܐ ܣܥܬܐ ܕحوار ܒܝܠܢ ܒܝܠܗ. ܐܝܐ ܡܢ ܙܒܢܐ ܕܡܪܝ ܕܢܚܐ ܐܝܟ ܦܛܪܝܪܟܐ ܫܘܬܐܣܘܟܘܢ ܡܢ 84. ܐܚܢܢ ܐܝܬܠܢ حوار ܒܝܠܢ ܒܝܠ ܥܕܬܐ ܩܬܘܠܝܩܝܬܐ، 94 ܒܬܪ 10 ܫܢ̈ܐ ܡܢܚܐ ܕܡܪܝ ܕܢܚܐ ܐܝܟ ܦܛܪܝܪܟܐ، ܘܡܢܚܐ ܕܦܦܐ ܝܘܚܢܢ ܬܪܝܢܐ ܓܪܫ ܗܘܐ ܠܗܘܢ ܕܪܥܢܐ. ܐܚܢܢ ܗܡܙܡ ܠܢ ܗܕܝܐ ܒܣ ܕܐܢܝ أسرار الكنيسة، ܐܝܢܐ ܒܬ ܦܝܫܝ ܫܘܕܪ̈ܐ ܗܕܝܐ ܩܐ theologians ܕܝܗ، ܝܥܢܝ لاهوتيين ܕܝܗ، ܒܣܙܓܪܚ ܝܢ ܠܐ ܣܙܓܪܚ، ܚܪܬܐ ܐܢ ܗܘܐ ܠܗ ܒܚܝܠܐ ܕܐܠܗܐ ܣܘܙܓܪܐ ܗܘܐ ܠܗ ܒܬ ܓܪܫܚ ܕܪܥܢܐ ܥܠܗ ܡܢ ܦܦܐ ܘܡܢ ܦܛܪܝܪܟܐ ܡܪܝ ܓܝܘܪܓܝܣ ܓܪܫܝ ܕܪܥܢܐ ܥܠܗ، ܗܘܐ ܠܗܘܢ ܬܪܝ ܡܢܕܝܢ̈ܐ ܩܘܪܒܢܢ، ܒܬ ܐܙܠܚ ܚܪܬܐ ܠphase 3 ܝܡܪܝ ܠܗ، ܘܡܢܕܝ ܕܬܠܬܐ ܝܠܗ ܒܘܬ constitution ܕܥܕܬܐ ܩܪܐ ܠܗ. ܝܥܢܝ constitution ܕܥܕܬܐ ܝܠܗ ܦܦܐ ܦܐܫ ܩܘܒܠܐ ܪܫܐ ܩܐ ܟܠܗ ܥܕܬ̈ܐ ܝܢ ܠܐ. ܘܬܡܐ ܗܠܒܬ ܐܘ ܪܒܐ ܕܘܪܫܐ ܥܠܘܗ، ܣܒܒ ܠܐ ܐܚܟܝ ܥܕܬܢ ܐܠܐ ܟܠܗ ܥܕܬ̈ܐ ܐܗܐ ܡܢܕܝ ܠܐ ܩܒܠܝ ܠܗ. ܝܥܢܝ ܠܐ ܡܨܝ ܩܒܠܝ ܩܕ ܛܘܦܣܐ ܒܪܬܘܠܡܝ ܝܠܗ ܦܛܪܝܪܟܐ ܕܥܕܬܐ ܕܝܘܢܝ̈ܐ ܝܬܝܒܐ ܝܠܗ ܓܘ ܐܣܛܢܒܘܠ، ܩܕ ܦܦܐ ܗܘܐ ܠܥܠ ܡܢܗ. ܠܐ ܩܒܠܝ ܠܗ. ܐܝܢܐ ممكن ܡܨܚ ܡܛܚ ܚܕ formula، ܚܕ ܦܪܡܝܬܐ ܨܦܝܝ ܩܕ ܟܠܗ ܦܛܪܝܪܟܐ ܒܬ ܗܘܝ برابر، ܐܝܢܐ ܐܝ priority، ܩܕܝܡܘܬܐ ܒܬ ܝܗܒܚ ܠܗ ܩܐ ܩܕܝܫܘܬܐ ܕܦܦܐ، ܣܒܒ ܗܘ ܒܝܕܥܝܐ ܝܬܘܢ 1 ܡܠܝܪ ܘ500 ܡܠܝܘܢ ܙܘܕܐ ܝܢܐ ܒܪܚܨܘܗ، ممكن ܐܗܐ ܝܩܪܐ ܝܠܗ the first among equal، ܗܘ ܩܕܡܝܐ ܕܝܠܗ ܓܘ ܟܠܗ، ܗܘ ܒܬ ܗܘܐ. ܗܡܘܢܐ ܝܘܢ ܟܠܗ ܦܛܪܝܪܟܐ ܒܐܡܪܝ ܪܫܢܘܬܐ ܒܝܗܒܐ ܝܠܗ ܩܐ ܕܗܘ، ܩܕ ܐܝܓܗ ܕܚܕ ܨܠܘܬܐ ܨܠܘܝܐ ܝܢܐ ܗܘ ܒܬ ܗܘܐ ܩܕܡܝܬܐ. ܐܝܡܢ ܒܓܡܥܐ ܝܢܐ ܩܕ ܗܘ ܒܬ ܗܘܐ ܩܕܡܝܬܐ. ܐܝܢܐ ܩܕ ܐܚܢܢ ܐܙܠܚ ܗܘܚ ܩܬܘܠܝܩܝ̈ܐ ܦܦܝ̈ܐ، ܗܝܟ ܥܕܢܐ ܠܐ ܥܒܕܚ ܠܗ. ܗܘܝܐ ܡܢ ܚܕ ܬܪܓܡ، ܐܢܐ ܒܥܕܢܐ ܐܡܝܪܐ ܝܘܢ ܩܐ ܕܝܘܟܘܢ ܘܟܠܗ ܥܠܢ̈ܐ ܗܡܘܢܐ ܝܘܢ ܕܐܝܐ ܡܘܕܝ ܝܢܐ، ܐܝܢܐ ܒܬ ܗܘܝ ܠܢ حوار. ممكن ܣܙܓܪܚ، ممكن ܠܐ ܣܙܓܪܚ. So ܟܠܚ ܠܕܐܢܝ ܬܪܝ ܡܢܕܝܢ̈ܐ، Christology ܕܦܪܝܫܐ ܕܪܥܢܐ، ܘܒܗܝ ܥܕܢܐ أسرار الكنيسة. ܗܘܝ ܡܚܝܢܐ ܕܒܬܪ ܡܢܗ ܝܗܘܐ ܩܕ ܓܡܝܥ ܗܘܐ ܠܢ ܓܘ ܚܕ ܥܘܡܪܐ ܕܥܒܝܕܐ ܝܗܘܐ ܩܐ ܩܕܝܫܘܬ ܦܛܪܝܪܟܐ ܬܡܐ، ܚܕ ܡܢܕܝ ܪܒܐ ܫܦܝܪܐ ܒܚܕ community Sant'Egidio، ܐܢܝ ܪܒܐ ܦܝܪܐ ܝܢܐ ܩܐ ܕܝܢ، ܥܓܘܒܐ ܝܢ ܗܘܐ ܩܕ ܥܒܪܢ ܬܦܩ ܠܢ ܒܚܕܟܡܐ لاجئين. ܗܐ community Sant'Egidio ܝܠܗ ܚܕ، ܝܥܢܝ ܫܘܬܦܘܬܐ ܕSant'Egidio ܝܠܗ ܚܕ ܩܕܝܫܐ. ܐܢܝ ܦܠܚܝ ܡܢ ܐܢܫ̈ܐ ܡܣܟܢ̈ܐ، ܦܠܚܝ ܡܢ ܐܢܫ̈ܐ ܥܪܘܩܐ. So ܡܘܕܝ ܝܗܘܐ، ܚܙܐ ܠܢ ܬܪܝ ܬܠܬܐ ܐܬܘܪ̈ܝܐ ܬܡܐ، ܚܕ ܡܢܗ ܡܢ ܗܠܡܘܢ ܝܠܗ، ܓܘ ܚܪܕܐ، ܐܢܫ̈ܐ ܕܝܗ ܬܡܐ ܝܠܗ، ܚܕ ܝܠܐ ܚܙܐ ܗܘܐ ܠܝ ܫܦܝܠܐ ܝܠܗ ܡܣܟܢܐ ܓܘ wheelchair، ܘܒܟܬܗ ܐܝܕܗ ܠܝܬ ܠܗ ܐܝܕܐ، ܗܠܒܬ ܐܝܢ ܒܠܟܐ ܡܢ ولادة ܕܝܗ، ܐܝܬ ܠܗܘܢ ܚܕ ܒܪܘܢܐ، ܐܢܝ ܬܡܐ ܝܗܘܐ، ܘܚܕ ܝܠܐ ܐܚܪܢܐ ܕܥܝܪܩ ܝܗܘܐ ܒܥܫܝܩܐ ܝܗܘܐ. ܐܢܝ ܩܕܡܝܬܐ ܥܒܕܝ classes ܩܐ ܕܝܗ، ܡܩܪܝ ܠܗܘܢ ܠܫܢܐ ܐܝܛܠܝܐ. ܒܬܪ ܒܗܝ ܥܕܢܐ ܙܐ ܟܐ ܡܐܟܠܝ ܠܗܘܢ، ܟܐ ܡܫܬܝ ܠܗܘܢ، ܟܐ ܬܓܒܪܝ ܠܗܘܢ ܒܒܬܐ. ܒܠܟܐ ܐܚܢܢ ܠܐ ܥܒܕܚ ܠܗ ܗܘ ܫܘܠܐ. ܐܢܝ ܝܢܐ ܢܘܟܪ̈ܝܐ، ܐܝܢܐ ܐܢܝ ܥܒܕܝ ܠܗ ܩܐ ܕܝܗ. ܘܗܕܝܐ ܕܐܟܝ ܕܝܘܚ ܗܘܐ ܬܡܐ ܒܚܙܝܐ ܝܘܚ ܩܕ ܚܕܟܡܐ ܟܘܠܦܬܐ ܫܟܝܪܐ ܝܠܗ، ܝܗܘܐ ܗܘܐ إقامة ܩܐ 5 ܫܢ̈ܐ، ܘܐܝܡܢ ܕܐܢܝ 5 ܫܢ̈ܐ ܒܬ ܦܪܩܝ، ܗܝ ܥܕܢܐ ܒܬ ܫܩܠܝ ممكن جنسية ܝܢ citizen ܕܐܝܛܠܝܐ. ܐܚܟܝ ܒܐܡܪܐ ܝܗܘܐ ܩܕ ܫܘܠܢ̈ܐ ܠܝܬܢ ܘܐܝܐ ܝܠܗ ܪܒܐ ܙܚܡܬ. ܐܝܢܐ ܒܕܗܘ ܝܘܡܐ ܙܐ ܩܐ community Sant'Egidio ܡܘܪܝܙܐ ܝܗܘܐ ܚܕ ܪܡܫܐ ܩܐ ܩܕܝܫܘܬ ܦܛܪܝܪܟܐ ܚܫܒܐ ܠܢ، ܘܡܢܕܝ ܫܦܝܪܐ ܥܒܝܕܐ ܝܗܘܐ ܚܕ ܨܠܘܬܐ ܓܘ ܚܕ ܥܘܡܪܐ ܪܒܐ ܓܘܪܐ، ܡܠܝܐ ܝܗܘܐ ܡܢ ܩܬܘܠܝܩܝ̈ܐ. So ܥܒܪܗ ܒܙܘܝܚܐ ܩܕܝܫܘܬ ܦܛܪܝܪܟܐ ܨܠܝ ܗܘܐ ܩܡ ܕܝܗ ܩܫ̈ܐ ܕܩܬܘܠܝܩܝ̈ܐ ܘܫܡܫ̈ܐ ܩܕܡܐ ܩܡܗ، ܡܘܣܩ ܠܗܘܢ ܡܘܬܒ ܠܗܘܢ ܪܫܐ، ܐܝܟ ܕܝܬܘ ܡܝܛܪܦܘܠܝܛܐ ܝܢ ܦܦܐ ܬܡܐ ܡܘܣܩ ܠܗܘܢ ܡܘܬܒ ܠܗܘܢ ܩܐ ܦܛܪܝܪܟܐ، ܨܠܘܬܐ ܦܝܫܠܗ ܥܒܝܕܬܐ ܒܠܫܢܐ ܕܐܝܛܠܝܐ، ܚܪܬܐ ܩܕܝܫܘܬ ܦܛܪܝܪܟܐ ܩܪܐ ܠܗ ܐܘܢܓܠܝܘܢ ܒܠܫܢܐ ܕܝܢ، ܘܗܘܡܙܡ ܠܗ ܒܟܪܝܘܬܐ ܕܐܗܘܠܬܐ ܘܡܪܝ ܐܘܐ ܬܪܓܘܡܐ ܝܗܘܐ ܒܠܫܢܐ ܐܝܛܠܝܐ. ܫܡܥܐ ܝܘܢ ܩܕ ܩܡ ܡܪܩܠܢ ܠܘܟܘܢ، ܐܝܢܐ ܝܢ ܐܢܢܩܝܬܐ ܝܠܗ ܩܕ ܡܕܟܪܢ ܙܐ. ܐܚܢܢ ܕܝܘܚ ܗܘܐ ܓܘ ܥܝܪܩ ܙܐ، ܬܦܩ ܗܘܐ ܠܢ ܩܕܡܝܬܐ ܒܪܫܐ ܕܐܩܠܝܡܐ مسعود البارزاني. ܘܗܡܫܐ ܡܬܦܩܝܬܐ ܗܘܝܐ ܝܢܐ ܪܒܐ ܨܦܝܝ. ܐܝܢܐ ܟܠܗ ܝܗܘܐ ܐܗܘܠ ܡܕܘܥܐ ܝܗܘܐ ܒܘܬ ܕܐܢܝ دواعش ܕܝܢܐ ܥܒܝܪܐ ܓܘ ܡܘܨܠ، ܒܛܠܒܐ ܝܗܘܐ ܩܕ ܨܠܘܬܐ ܨܠܚ ܩܕ ܐܗܐ ܡܢܕܝ ܦܪܩ ܒܚܝܠܐ ܕܐܠܗܐ. ܐܝܢܐ ܐܗܘܠ، ܗܠܒܬ ܐܘܦ ܢܝܟܝܪܒܢ ܙܐ ܬܦܩ ܗܘܐ ܠܢ ܬܪܝ ܝܘܡܢ̈ܐ ܡܢ ܒܬܪ ܗܕܟ، ܘܢܝܟܝܪܒܢ ܩܘܠ ܠܗ ܩܕ ܦܛܪܝܪܟܝܘܢ ܒܚܝܠܐ ܕܐܠܗܐ ܒܬ ܦܝܫܐ ܛܘܡܡܬܐ، ܒܬ ܦܝܫܐ ܦܪܩܬܐ، ܝܠܗ ܪܒܐ ܓܘܪܬܐ، ܒܬ ܒܢܝ ܠܗ ܐܢܝ ܓܢܝܗܝ. ܐܝܢܐ ܐܡܝܪܗ ܒܝܕܥܝܐ ܝܬܘܢ ܐܗܘܠ ܐܩܢܘܡܝܐ ܝܢ اقتصاد ܠܐ ܝܠܗ ܨܦܝܝ ܓܘ ܐܪܒܝܠ ܘܟܘܪܕܣܬܢ بصورة عامة. ܐܢܫ̈ܢ ܕܝܢܐ ܬܡܐ، ܐܢ ܒܩܪܝܬܘܢ ܝܢܐ ܟܠܗ ܒܥܝ ܛܠܒܝ، ܗܝܟ ܚܕ ܠܐ ܒܥܝ ܦܐܫ ܬܡܐ، ܣܒܒ ܐܗܘܠ ܐܩܢܘܡܝܐ ܠܐ ܝܠܗ stable. ܐܢܫܐ ܦܠܚܐ ܝܠܗ ܐܪܒܥܐ ܝܪ̈ܚܐ، ܚܡܫܐ ܝܪ̈ܚܐ، ܒܝܗܒܐ ܝܠܗ ܙܘܙ̈ܐ ܕܚܕ ܝܪܚܐ. استقرار ܠܝܬܢ، ܙܕܘܥܬܐ ܐܝܬܢ، ܠܐ ܝܢܐ ܒܝܕܥܝܐ ܚܕ، ܝܥܢܝ ܚܕ مستقبل مجهول ܝܠܗ، ܝܥܢܝ ܚܕ future ܝܠܗ ܠܐ ܒܝܕܥܝܐ ܡܘ ܒܬ ܗܘܐ. So ܟܠ ܚܕ ܐܢܫܐ ܬܡܙܘܡܐ ܡܢܗ ܒܐܡܪܐ ܡܢ ܕܘܙܘܬܐ ܠܐ ܒܥܝܚ ܟܠܚ ܟܣܝ، ܟܠܢ ܒܥܝܚ ܦܠܛܚ ܡܢ ܠܐܟܐ. ܣܒܒ ܐܝܐ ܐܝܬܢܐܝܬ، ܐܘܡܬܢܐܝܬ ܠܐ ܝܠܗ ܨܦܝܝ، ܣܒܒ ܐܢܫ̈ܢ ܒܦܠܛܝ ܒܫܒܩܝ ܐܬܪ̈ܘܬܐ ܕܝܗ. ܐܝܢܐ ܠܐ ܡܨܚ ܚܕ ܚܝܠܐ ܥܒܕܚ، ܐܠܐ ܐܢ ܟܠܝܬܐ ܝܠܗ European Union، ܩܕ ܬܚܡܢ ܠܗܘܢ ܩܕ ممكن ܡܫܛܚܐ ܕܢܝܢܘܐ ܝܢ سهل نينوى ܦܐܫ ܝܗܒܐ ܚܕ حكم ذاتي، ܘܐܚܢܢ ܚܝܚ ܓܘܗ، ܐܚܢܢ ܟܠܕܝ̈ܐ ܣܘܪ̈ܝܢܝܐ، ممكن ܐܢܫ̈ܐ ܕܝܢ ܚܕܟܡܐ ܡܢܝܗܝ ܚܝܝ ܒܗܘܝܐ ܐܗܘܠ ܨܦܝܝ ܬܚܡܢܝ ܕܝܗܝ، ܐܝܢ ܚܕ ܡܢܕܝ ܐܚܪܢܐ ܝܠܗ. ܩܐ ܚܘܒܘܟܘܢ ܘܡܨܝܬܘܟܘܢ، ܗܘܝܬܘܢ ܒܣܝܡܐ. ܐܢܐ ܗܠܒܬ ܐܝܟ ܕܐܡܪܝ ܡܛܠܒܐ ܟܒܝܪܐ ܝܘܢ، ܐܝܢܐ ܚܘܫ ܠܗ ܐܙܠܢ ܩܐ ܠܢܕܢ، ܦܝܫܢ ܟܝܬܐ ܒܐܦܣܩܘܦܐ ܡܪܝ ܬܐܘܡܐ، ܝܕܥܢ ܚܕܟܡܐ ܡܢܘܟܘܢ ܣܩܝܕܐ ܝܠܗ ܡܢܗ، ܐܝܢܐ ܗܘ ܚܒܪܝ ܝܠܗ ܘܟܝܕܝ ܝܠܗ ܩܕ ܦܬܚ ܠܗ ܥܘܡܪܐ، ܒܬ ܐܙܠܢ ܩܐ ܬܡܐ ܒܚܝܠܐ ܕܐܠܗܐ. ܘܚܕܒܫܒܐ ܐܝܬܠܢ ܚܕܟܡܐ renovation ܓܘ ܩܢܟܐ ܕܥܘܡܪܐ ܕܡܪܬܝ ܡܪܝܡ، ܕܝܘܚ ܥܒܝܕܗ، ܐܡܪܚ ܚܕܬܐ، so ܒܚܝܠܐ ܕܐܠܗܐ ܒܬ ܥܒܕܚ ܩܘܕܫܐ ܕܡܕܒܚܐ ܩܐ ܝܘܡܐ ܕܚܕܒܫܒܐ ܕܒܐܬܝܐ ܝܠܗ. ܐܢܝ ܡܢܘܟܘܢ ܕܝܢܐ ܡܢ ܗܒܢܝܐ، ܐܘ ܒܫܒܩܢ ܠܐܟܐ ܩܕ ܐܘ ܒܥܝ ܚܙܝ ܠܗ، ܩܕܝܫܘܬܐ ܕܦܛܪܝܪܟܐ ܥܒܝܕܐ ܗܘܐ ܚܕ ܣܘܪܓܕܐ. ܐܝܢܐ ܐܚܟܝ ܐܢܐ ܓܘܪܐ ܓܘܪܐ ܒܫܘܪܝܐ، ܓܝܘܪܓܝܣ ܒܫܘܪܝܐ، ܡܬܘܝ ܓܝܘܪܓܝܣ، 28 ܡܬܘܝ. ܐܢܫ̈ܐ ܕܝܢܐ ܡܢ ܗܒܢܝܐ ܡܨܝ ܐܬܝ، ܒܫܒܩܢ ܠܐܟܐ ܚܙܝܬܘܢ ܠܗܘܢ، ܡܢ ܢܚܐ ܕܡܪܝ ܝܘܣܦ، ܓܘ ܥܘܡܪܐ ܕܡܪܝ ܓܝܘܪܓܝܣ ܓܘ ܗܒܢܝܐ، ܐܝܢܐ ܗܠܒܬ ܠܐ ܝܢܐ ܟܬܝܒܐ، ܡܘܫܝܬܐ ܝܠܗ. ܘܚܕܟܡܐ ܡܢ ܐܣܟܘܠܝ̈ܐ ܕܝܢܐ ܗܘܝܐ ܓܘ ܗܒܢܝܐ، ܘܛܠܢܐ ܕܓܘܬܐ، ܘܫܪܟܐ ܕܡܢܕܝܢ̈ܐ ܐܚܪ̈ܢܐ، ܘܒܥܝ ܚܙܝ ܠܗ ܡܨܐ ܫܩܠ ܠܗ. ܗܘܝܬܘܢ ܒܣܝܡܐ ܪܒܐ، ܘܐܠܗܐ ܒܪܟ ܠܘܟܘܢ.